ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܣܒܪܢ ܕܟܠ ܝܘܡܢܘܟܘܢ ܗܘܝ ܒܛܒܬܐ ܘܒܣܝܡܘܬܐ. ܐܡܝܢܐ ܝܘܚ ܥܡܘܟܘܢ ܒܡܩܪܒܬܐ ܕܚܠܩܝܬ̈ܐ ܚܕܬ̈ܐ ܡܢ ܚܘܪܙܢ ܣܘܘܕܐ ܕܩܢܝܐ، حديث القلم. ܣܒܪܢ ܝܠܗ ܕܒܩܢܝܐ ܝܬܘܢ ܝܘܬܪܢܐ ܡܢ ܕܐܢܝ ܚܠܩܝܬ̈ܐ، ܟܕ ܟܠ ܚܕܐ ܚܠܩܬܐ ܟܐ ܡܓܒܚ ܚܕ ܟܬܒܐ ܒܚܕ ܓܓܠܐ ܦܪܝܫܐ، بمجال معين، ܘܡܣܬܩܒܠܚ ܝܢ ܡܐܪܚܢܚ، نضيف، ܟܬܘܒܐ ܐܘ ܣܝܘܡܐ ܕܐܗܐ ܟܬܒܐ ܩܐ ܡܢܗܪܬܐ ܒܘܬ ܕܝܗ. ܟܬܒܐ ܕܡܓܘܒܐ ܠܢ ܩܐ ܚܠܩܬܐ ܕܐܕܝܘܡ ܝܠܗ ܚܕ ܟܬܒܐ ܛܝܡܢܐ ܘܐܢܢܩܝܐ. ܫܡܐ ܕܝܗ ܝܠܗ حدياب في التاريخ. ܒܫܪܪܐ ܗܡܘܢܐ ܝܘܢ ܚܕ ܣܗܡܐ ܪܒܐ ܡܢ ܡܝܩܪܘܬܘܟܘܢ ܝܕܥܝ ܕحدياب ܝܠܗ ܚܕ ܡܢ ܫܡܢ̈ܐ ܕܡܕܝܢܬܐ ܕܐܪܒܐܝܠܘ، أربيل. ܒܠܫܢܢ ܣܘܪܬ ܐܡܪܚ ܠܗ ܚܕܝܒ. حدياب في التاريخ، تاريخ المسيحية في أربيل. ܐܗܐ ܟܬܒܐ ܝܠܗ ܕܚܕ ܐܟܕܝܡܝܐ ܘܣܦܪܐ ܡܝܩܪܐ، ܗܘ ܕܡܐܪܚܘܢܚ ܠܗ ܓܘ ܕܐܗܐ ܚܠܩܬܐ. ܬܝܡܘܢ ܥܡܝ ܩܕ ܡܩܒܠܚ ܠܗ ܒܫܝܢܐ، دكتور جميل عيسى القصاب. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܡܝܩܪܐ، نرحب بحضرتك، أهلا وسهلا، ضيف كريم وعزيز في هذه الحلقة من برنامج حديث القلم. شكرا، ܗܘܝܬ ܒܣܝܡܐ ܟܒܝܪܐ. شكرا ܩܐ قناة السريانية العراقية. وشكرا ܩܐ ܐܝܐ دعوة، ܡܢܝ ܟܠܦ ܠܘܟܘܢ. ܒܣܝܡܐ ܪܒܝ. ܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܐ ܡܝܩܪ̈ܐ، ܐܗܐ ܟܬܒܐ ܝܠܗ ܡܢ ܓܘܫܡܐ ܡܨܥܝܐ، من الحجم المتوسط، ܒܗܘܝܐ ܝܠܗ ܓܘ 154 ܦܬܘܬ̈ܐ. ܫܘܪܝܐ ܕܝܗ ܒܚܙܝܐ ܝܘܚ ܫܡܐ ܕܝܗ ܘܚܕܟܡܐ ܡܘܕܥܢܘܬ̈ܐ، معلومات. ܐܝܐ ܝܠܗ طبعة ܬܪܝܢܬܐ، الطبعة الثانية، 2023 ܪܒܝ ܡܝܩܪܐ. ܐܝܬܠܢ إهداء أكيد، ܘܐܝܬܠܢ ܥܘܬܕܐ، مقدمة، ܕطبعة ܬܪܝܢܬܐ ܘܐܦ طبعة ܩܕܡܝܬܐ. ܘܒܬܪ ܗܕܟ ܡܫܪܘܝܐ ܝܠܗ ܐܘܐ ܟܬܒܐ ܝܠܗ ܒܐܘܪܚܐ ܕܣܕܪ̈ܐ، فصول، ܝܠܗ ܚܫܒܢ ܡܢ 10 ܝܢ 11 فصول. ܝܠܗ ܐܝܟ ܕܐܡܝܪܝ ܫܡܐ ܕܝܗ حدياب في التاريخ، تاريخ المسيحية، ܬܫܥܝܬܐ ܐܘ تاريخ ܕܡܫܝܚܝܘܬܐ ܓܘ ܐܪܒܝܠ. ܪܒܝ ܡܝܩܪܐ، ܡܢ ܩܕܡ ܕܥܒܪܚ ܓܘ ܕܝܠܝܬܐ، تفاصيل ܕܐܗܐ ܟܬܒܐ، ܐܦܢ ܡܝܩܪܘܬܘܟ ܝܘܬ ܚܕ ܫܡܐ ܝܕܝܥܐ، قامة وقيمة أدبية وأكاديمية معروفة ܓܘ أوساط الشعب ܕܝܢ ܘܐܦ ܓܘ أوساط ܕܥܡܢ ܥܝܪܩܝܐ ܓܘܢܐܝܬ، لكن ܐܝܟ سياق ܕܐܗܐ ܚܘܪܙܐ ܓܘ ܟܠ ܚܕܐ حلقة ܛܠܒܘܚ ܡܢ ܐܪܚܐ ܡܝܩܪܐ إنه ܡܩܪܒ ܚܕ نبذة عن سيرته الذاتية وسيرته ܐܡܪܚ ܠܗ أو مسيرته العلمية. يا ريت ܪܒܝ تنورنا ܒܚܕ نبذة عن سيرة حضرتك. ܗܘܝܬ ܒܣܝܡܐ، ܢܩܠܐ ܬܪܝ ܘܬܠܬܐ ܘܐܪܒܥܐ. ܒܣܝܡܐ ܪܒܝ، ܐܝܩܪܐ ܛܠܢ. ܐܢܐ، ܐܝܟ ܕܐܡܪܝ، ܐܢܫܐ ܕܐܪܡܘܬܐ ܝܘܢ، ܐܪܡܘܬܐ ܚܕܐ ܡܬܐ ܕܣܘܪܝܐ ܝܠܗ، ܐܝܒܗ ܒܘܫ ܙܘܕܐ ܡܢ 100 ܒܬ̈ܐ. ܟܠ ܐܝܩܪܐ. ܝܥܢܝ، ܕܐܟܝ ܟܐ ܐܡܪ، القرية الوحيدة في المنطقة. ܓܘ ܕܦܢܐ ܕقضاء ܟܘܝ ܝܠܗ، ܟܘܝ سنجاق. مواليد 50. ܚܝ̈ܐ ܝܪ̈ܝܟܐ. ابتدائية، يعني دراسة الابتدائية ܓܘ ܐܪܡܘܬܐ ܟܡܝܠܐ ܝܘܢ، ومتوسطة والإعدادية ܓܘ ثانوية ܟܘܝ للبنين ܟܡܝܠܐ ܝܘܢ. بعدين، ܫܢܬܐ 68، 69، 68، 69، جامعة بغداد، كلية الآداب، ܚܠܝܨܐ ܝܘܢ ܓܘ قسم جغرافيا. ܝܥܢܝ ܩܒܠ ܗܘܐ ܠܝ 68، 69، 71، 72 ܟܡܠ ܗܘܐ ܠܝ دراسة. وبعدين، ܐܬܐ ܠܝ طبعا ܦܝܫ ܠܝ كمدرس، ܡܩܪܐ ܠܝ ܓܘ ܕܡܬܘܬ̈ܐ، ܓܘ ܕܟܘܝ، ܝܥܢܝ ܩܘܪܫܓܠܘ، ܓܘ ܕمتوسطة ܬܩܬܩ، ܓܘ ܕثانوية ܟܘܝ سنجاق للبنات، ܟܘܝ سنجاق للبنين. بعدين ܐܬܐ ܠܝ ܫܢܬܐ 8، ܐܬܐ ܠܝ ܠܐܪܒܝܠ. ܠܐܪܒܝܠ، ܓܘ إعدادية ܕكردستان ܝܘܢ ܗܘܐ. إعدادية ܕكردستان مشهور ܝܠܗ ܓܘ ܕܐܪܒܝܠ. إعدادية ܪܒܬܐ ܝܠܗ. ܘܬܡܐ مشوار ܡܝܪܚ ܠܝ ܕܐܟܝ ܟܐ ܐܡܪ حول انتفاضة، 91. 91. بعدين ܓܘ ܫܢܬܐ ܕ93 ܘܐܢܐ ܐܪܒܥܐ ܦܝܫ ܠܝ مدير إعدادية كردستان. بعدين ܦܝܫ ܗܘܐ ܠܝ مشرف اختصاصي، ܘܚܪܡܢܗ ܫܢܬܐ ܕ94، ܐܘ ܝܢ 94، 95، ܦܝܫ ܗܘܐ ܠܝ مدير عام ܓܘ وزارة التربية. ܘاستمرار ܥܒܕ ܠܝ ܗܠ أخيرا ܓܘ ܕܐܚܪ أحداث ܕܟܘܬ ܒܪܐ ܠܗ، قوات عراقية ܐܬܐ ܠܗܘܢ ܠܐܟܐ. ܒܪܐ ܗܘܐ ܠܘܟ ܚܕܟܡܐ ܩܛܪ̈ܐ، ܐܙܠ ܗܘܐ ܠܝ، مسألة سياسية ܗܘܐ، ܦܠܛ ܗܘܐ ܠܝ ܡܐܟܐ، ܗܡ مدير عام ܝܘܢ ܗܘܐ في نفس الوقت، ܘܓܘ حركة سياسية ܡܢ ܝܘܩܪܐ ܐܠܗܐ ܡܚܣܐ ܠܗ إمام جلال ܝܘܢ ܗܘܐ، وهكذا استمرار ܥܒܕ ܠܝ مدير عام التربية ܝܘܢ ܗܘܐ ܬܡܐ ܓܘ ܕإدارة سليمانية، مدير عام تربية أربيل، ܓܘ ܟܘܝܐ ܗܘܐ ܡܩܪܘ، واستمرار ܥܒܕ ܠܝ ܗܠ بعدين تطبيع ܒܪܐ ܠܗ، ܕܪܝ ܗܘܐ ܠܐܟܐ، ܒܣ مع الأسف ܟܠܗ، ܡܐ ܕܐܝܬ ܗܘܐ ܠܝ ܠܐܟܐ ܩܐ ܢܗܒܝ ܠܗܘܢ، ܘمكتبة ܐܝܬ ܗܘܐ ܠܝ بحدود 3500 ܟܬܒ̈ܐ ܗܘ وقت، ܚܝܪܐ ܕكتاب، ܟܠܗ ܙܠܗ، ܩܐ ܢܗܒܝ ܠܗܘܢ. بعدين، حصل ܗܘܐ ܠܝ، ܝܥܢܝ، ܠܐ ܣܡܚ ܠܝ، ܚܪܡܐ تقاعد ܦܝܫ ܠܝ ܡܢ وظيفة، ܠܐ ܣܡܚ ܠܝ ܓܘ ܕܝܢܐ، استمرار ܥܒܕ ܠܝ ܓܘ دراسة ܘقراءة يومية، ܩܪܢ ܗܘܐ ܡܢ 14 ܗܠ 16 ساعة ܩܪܢ ܗܘܐ دراسة، ماجستير ܫܩܠ ܗܘܐ ܠܝ ܓܘ درجة امتياز، أول ماجستير، ܓܘ ܕܐܝ اختصاص، الزراعة الحضرية في مركز مدينة أربيل باستخدام نظم المعلومات الجغرافية. ܐܝ ܬܫܚܠܐ ܫܩܝܠܐ حسب آراء ܕܐܢܝ مشرفين ܘܐܢܝ ܕܐܡܪܚ، مقابلة ܐܝܐ ܥܒܕ ܠܗܘܢ ܡܢܝ. بعدين ܟܡܠ ܗܘܐ ܠܝ، ܓܘ عمر 68 سنة، ܟܡܠ ܗܘܐ ܠܝ دكتوراه، ܗܡ ܫܩܠ ܗܘܐ ܠܝ بدرجة امتياز. ܟܠܗ ܐܢܝ أساتذة ܕܝܕܝ ܟܠܗ خارج منطقة أربيل ܝܢ ܗܘܐ. ܟܠܗ ܡܢ ܕجنوب، ܡܢ جنوب ܩܡ ܐܬܝ ܗܘܐ ܠܗܘܢ. ܟܠܗ ܩܘܕܝ ܠܗܘܢ. على كل، ܝܥܢܝ، ܫܩܠ ܗܘܐ ܠܝ دكتوراه ܓܘ درجة امتياز، واستمرار ܥܒܝܕܐ ܝܘܢ ܓܘ ܟܬܒܐ، ܓܘ ترجمة، ترجمة من العربية إلى الكردية، من الكردية إلى العربية. ܘكبيرة ܦܨܝܚܐ ܝܘܢ بأنه أول كتاب ܟܘܬ ترجمة ܫܪܐ ܗܘܐ ܠܝ ܓܘ ܕܫܢܬܐ ܕ85، ܝܥܢܝ 85، كتاب مقدس ܝܗܘܐ. كتاب مقدس، ܝܢܓܠܝܘܢ، ترجمة ܩܘܕܢ ܗܘܐ ܠܗ. ܗܘ وقت، ܡܢ ܠܫܢܐ ܥܪܒܝܐ ܬܐ ܠܫܢܐ ܩܘܪܕܝܐ. ܩܘܪܕܝܐ، ܐܝ. ܐܢܐ، أستاذ، أكثرية تركيز ܥܒܝܕܐ ܝܘܢ ܪܫܐ ܕقضية ܕܣܘܪܝܬܘܬܐ. ܝܥܢܝ ܕܐܟܝ ܕܟܐܡܪ قومية، ܐܘ ܟܘܬ ܟܐܡܪܬ ܣܘܪܝܬܘܬܐ، ܝܥܢܝ ܟܫܡܠܐ ܟܠ ܕܐܢ سريان، آشور، ܐܝ ܡܢܕܝ. ܗܝܡܢܘܬܐ، ܦܐ، ترجمة ܥܒܝܕܐ ܝܘܢ مثلا تاريخ الكنيسة الكلدانية. ܘترجمة ܥܒܝܕܐ ܝܘܢ تاريخ المسيحيين في كركوك ܕܐܢܕܪܐܘܣ ܨܢܐ. ܐܠܗܐ ܡܚܣܐ ܠܗ. ܐܠܗܐ ܡܚܣܐ ܠܗ، ܡܛܪܢܐ ܝܗܘܐ ܕܟܪܟܘܟ. ܘܗܡ ܕܝܕ ترجمة ܥܒܝܕܐ ܝܘܢ ܗܘ وقت ܕܝܕ تاريخ وبقاء، تاريخ المسيحية في أربيل تاريخ وبقاء، ܐܝܐ ܗܡ ܐܝܐ ܕܝ ܦܛܪܟ لويس ساكو ܝܠܗ، ܗܘ وقت ܡܛܪܢ ܟܪܟܘܟ ܝܗܘܐ. تاريخ الكنيسة الكلدانية ܗܡ ܕܝ ܐܢܝ ܝܗܘܐ. ܘܚܕ ܟܬܒܐ ܚܕܬܐ ترجمة ܥܒܝܕܐ ܝܘܢ ܕܝܕ ܪܫ قضية ܣܘܪܝܬܘܬܐ ܕܝ دكتور جان في. جان في، آشور المسيحية. آشور المسيحية، ܬܠܬܐ جزء ܝܠܗ. ܚܕ جزء ܥܒܝܕܐ ܝܘܢ، طبعا 400 صفحة ܒܘܫ ܝܠܗ، 450 ܟܠ جزء. ܚܕ جزء ܥܒܝܕܐ ܝܘܢ، ܐܢܐ ܚܪܬܐ ܫܢ، ܝܐ ܝܠܗ، صحة وعافية ܕܐܟܝ ܟܐܡܪ، ܒܠܟܐ ܐܢܝ ܫܘܐ ܥܒܝܕܢ. ܘܚܕ ܟܬܒܐ ܐܚܪܬܐ ܗܡ ܪܫ ܣܘܪܝܬܘܬܐ ܥܒܝܕܐ ܝܘܢ، ܕܝ ܗܪܡܢ ܬܘܠ، ܗܪܡܢ ܬܘܠ، آشور المسيحية ܝܠܗ. ܚܕ قسم ܡܢ فصول ترجمة ܥܒܝܕܐ ܝܘܢ ܘنشر ܦܝܫܐ ܝܠܗ ܓܘ جريدة، مجلة ܦܢܝ ܦܠ. ܗܘ وقت، ܐܠܗܐ ܡܚܣܐ ܠܗ، دكتور ܣܥܕܝ ܐܠܡܠܚ، مدير عام ܝܗܘܐ، علاقته قوية ܝܗܘܐ ܡܢܝ حقيقة. ܐܝ ترجمة ܥܒܕ ܗܘܐ ܠܝ ܕܝ كتاب ܕܟܠܕܘ ܐܫܘܪ ܕܝ ܡܛܪܢ ܐܕܝ ܫܥܪ. ܐܢܝ. إضافة إلى ܡܢܕܝܢ̈ܐ ܐܚܪܬܐ كبيرة ܟܬܝܒܐ ܝܘܢ مقالات وعشرات ܕمقالات ܓܘ مجلات ܘܓܘ جرائد وحتى كتب أو تراثية مثلا، ܪܫ ܕܪܒܢ ܗܘܪܡܙ، ܪܫ ܕܡܪܝ ܒܗܢܡ، ܪܫ ܕܡܪܝ ܡܬܝ. ܝܥܢܝ ܐܢܝ ܟܠ نشر ܥܒܝܕܘܢ ܓܘ ܕمجلد Document. ܘܚܡܫܐ ܡܢܕܝܢ̈ܐ، ܝܥܢܝ ܐܢܝ ܕܝܢ̈ܐ. ܘܐܝܬ ܠܝ مسائل ܐܚܪܬܐ، ܝܥܢܝ كبيرة، ܐܝܬ ܠܝ ܓܘ كردي ܘܐܝܬ ܠܝ ܓܘ عربي. ܘكتاب ܐܚܪܬܐ ترجمة ܥܒܝܕܐ ܝܘܢ ܡܢ كردي ܩܐ عربي، رحلة مبشر، رحلة مبشر، ܓܪܝܬܘܪܝ، ܓܪܝܬܘܪܝ ܐܬܝܐ ܡܢ موصل ܘܪܒܢܐ ܝܠܗ ܘܩܫܐ ܝܠܗ، ܪܒܢܐ على كل. ܐܘܢ ܐܬܝܐ ܓܘ ܡܢ موصل، ܐܬܝܐ أربيل، ܡܢ أربيل ܩܐ كركوك، ܡܢ كركوك ܩܐ سليمانية، ܡܢ سليمانية ܩܐ ܟܘܝ ܚܘܠ ܫܩܠܐܘܐ وبعدين ܕܝܪܐ أربيل ܘܕܝܪܐ موصل. ܐܘܐ رحلة ܕܝܕܗ ورحلة تاريخية، جغرافية، أنثروبولوجية، ܝܥܢܝ علم الاجتماع، ܝܥܢܝ متنوع ܝܠܗ، وانتقادات ܐܝܒܗ ܘܡܢܕܝ ܐܝܒܗ، ܝܥܢܝ ܦܝܫܐ ܟܠ منطقة، حتى ܙܝܠܗ ܐܪܡܘܬܐ. ܐܢܝ، ܐܘܫ، ܝܥܢܝ ܪܫ ܣܘܪܝܬܘܬܐ ܝܠܗ. فܐܢܐ كبيرة مواضيع ܒܘܫ ܙܘܕܐ، ܒܘܫ ܙܘܕܐ تركيز ܥܒܝܕܐ ܝܘܢ ܪܫ قضية ܣܘܪܝܬܘܬܐ وأحوال حياته، ܡܝܠܗ، ܕܐܟܝ ܝܠܗ، ܕܐܟܝ ܥܝܫܝ، ܕܐܟܝ غدر ܟܘܕܝ ܝܠܗ، ܕܐܟܝ ܐܪ̈ܥܬܘܗ ܟܙܒܛܝ ܠܗ، ܝܥܢܝ ܡܐ ܥܒܝܕܐ ܠܗ، ظلم ܝܠܗ، ܟܠ ܐܢܢ̈ܐ، ܝܥܢܝ، ܘܟܬܝܒܐ ܝܘܢ بحوث كبيرة ܪܫ ܕܐܢܐ مسائل. ܪܒܐ ܨܦܝܝ. دكتور ܥܙܝܙܐ، ܝܥܢܝ ܒܬܪ ܕܐܝܐ ܡܢܗܪܬܐ ܕܩܡ ܡܩܪܒܬ ܠܗ ܡܝܩܪܘܬܘܟ، ܐܢܐ ܒܥܝܢ ܐܡܪܢ ܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ ܝܗܘܐ ܒܫܪܪܐ حقيقة ܚܕ ܡܙܠܬܐ ܥܬܝܪܬܐ، ܝܥܢܝ مسيرة ثرة. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ، صحة وعافية ܘܚܝ̈ܐ ܝܪ̈ܝܟܐ ܩܕ ܗܘܬ ܐܡܝܢܐ ܘܡܨܬ ܡܩܪܒܬ ܦܐܪܐ، تقدم ثمار أخرى جميلة ܓܘ ܕܐܘܐ مجال. ܡܢܕܝ ܕܬܪܝ دكتور، ܐܢܐ ܒܥܝܢ ܒܩܪܢ ܗܘܐ ܬܐ ܡܝܩܪܘܬܘܟ ܫܒܘܩ ܡܢ ܕܐܘܐ ܟܬܒܐ ܕحدياب في التاريخ، تاريخ المسيحية في أربيل، ܡܐ إصدارات ܐܚܪ̈ܢܐ ܐܝܬܘܟ ܟܬܒ̈ܐ؟ ܡܝܩܪܘܬܘܟ ܐܡܝܪܘܟ إنه ܐܝܬܘܟ ܪܒܐ ترجمات، ترجمة الإنجيل المقدس، ترجمة عن كركوك، ܝܥܢܝ ܐܢܐ ܦܠܝܛܐ ܝܢܐ، ܦܝܩܐ ܝܠܗ ܓܘ ܟܬܒ̈ܐ، صدرت في كتب أم ܝܗܘܐ دراسات، ܝܥܢܝ ما عدا المقالات. صدرت في كتب لو كانت دراسات وتراجم منشورة مثلا في مواقع إلكترونية؟ ܠܐ، ܐܢܝ ܐܝܬܠܝ كبيرة كتب، ككتب ܒܘܫ ܙܘܕܐ ܡܢ 20 كتاب ܐܝܬܠܝ. أبرز ܐܢܐ كتب؟ ܐܝ، ܐܢܝ كتب مثلا إلى جانب ܐܢܝ ܐܝܬܠܝ ܓܘ، ܝܥܢܝ ܒܣ ܬܚܪܢ ܫܡܡܗ. ܬܚܪܢ ܫܡܡܗ. ܓܘ ܟܘܪܕܝ ܟܬܝܒܢ، الكرد والعولمة ܓܘ عربي ܟܐܡܪܝ ܠܗ. عولمة، ܗܐ. ܐܝ، ܝܥܢܝ كرد وعولمة. ܓܘ ܕܐܝܐ ܟܬܝܒܢ، مع الأحداث ܟܐܡܪܝ ܠܗ ܓܘ ܟܘܪܕܝ، لەگەڵ ڕووداوەکان، تقريبا 450 صفحة ܝܠܗ، كتاب ܪܒܬܐ ܝܠܗ. ܟܬܝܒܐ ܝܘܢ ܐܢܝ ܟܠܗ. ܟܬܝܒܐ ܝܘܢ، مثلا، ܐܠܐ ܚܢܐ ܐܝܬܠܝ كتاب ܐܚܪܬܐ، دور المسيحيين في حركة التحرر الكردية، پێگەی مەسیحییەکان لە بزووتنەوەی ڕزگاریخوازی کوردستان. ܐܝܫ في حركة التحرر الكردي. ܟܬܝܒܐ ܝܘܢ ܪܫ ܕ، ܓܘ عربي ܟܬܝܒܐ ܝܘܢ ܪܫ التلوث البيئي، پیسبونی ژینگە، كتاب قيم ܝܥܢܝ. أكيد. لأن كون ܐܢܐ اختصاصي جغرافيا ܝܠܗ. فܐܢܐ ܪܫ، ܝܥܢܝ ܐܢܐ ومواضيع ܐܚܪܬܐ كبيرة ܟܬܝܒܐ ܝܘܢ، ܐܢܝ ككتب ܝܠܗ، ܝܥܢܝ ܒܘܫ ܙܘܕܐ ܡܢ 20 كتاب ܝܠܗ، ܕܐ ܠܐ ܓܘ ܕ، ܝܥܢܝ ܓܘܢܝ ܟܬܝܒܐ ܝܘܢ بالأخير ܓܘ ܐܝܐ كتاب ܕܐ ܠܐܟܐ ܓܘ ܡܢܘܟ ܗܘ، ܘܐܢܐ تمام ܒܘܩܪܝ دكتور، ܝܥܢܝ ܥܡ ܥܡ إلى جانب ܕܐܘܐ ܟܬܒܐ ܕܗܘܐ ܣܪܢܐ محور ܕحلقة ܕܐܕܝܘܡ، ܐܢܐ ܚܙܐ ܠܝ ܡܘܬܝܐ ܡܢܘܟ ܐܦ ܗܘ ܟܬܒܐ ܐܚܪܢܐ ܕܝܠܗ ܫܡܐ ܕܝܗ، مدينة أربيل الكبرى، كتاب آخر من تأليف ܕܐܪܚܢ ܡܝܩܪܐ دكتور جميل عيسى، مدينة أربيل الكبرى، التحليل المكاني لمراحل النمو، التمدد الحضري لمدينة أربيل، العام التمدد للمدة من 1947 إلى 2017. ܝܠܗ ܚܕ ܟܬܒܐ ܛܝܡܢܐ قيم. ܐܢܐ ܒܥܝܢ دكتور ܒܚܝܠܐ ܕܐܠܗܐ ܚܘܠܡܢܐ ܘܚܝ̈ܐ ܝܪ̈ܝܟܐ ܝܗܒܬ ܠܝ ܚܕ قولة، ܚܕ وعد إنه ممكن ܥܒܕܚ ܚܕܐ حلقة ܐܚܪܬܐ مستقبلا ܒܘܬ ܕܐܘܐ ܟܬܒܐ. ܐܠܗܐ ܪܒܐ ܝܠܗ، إن شاء الله. ܒܣܝܡܐ ܪܒܐ، إن شاء الله. ܚܕ ܡܢܕܝ ܐܚܪܢܐ ܒܥܝܢ ܒܩܪܢ، دكتور، ܐܡܝܪܘܟ ܡܬܘܪܓܡܐ ܝܘܬ ܟܬܒܐ ܩܕܝܫܐ ܐܘܢܓܠܝܘܢ ܡܢ ܠܫܢܐ ܥܪܒܝܐ ܠܠܫܢܐ ܩܘܪܕܝܐ. ܐܝܟ ܕܝܕܥܬ ܡܝܩܪܘܬܘܟ ܘܐܝܟ ܕܐܦ ܐܢܐ ܡܢ مطالعة ܕܝܝ، ܬܪܓܡܬܐ ܕܟܬܒܐ ܩܕܝܫܐ ܠܐ ܝܠܗ ܐܝܟ ܬܪܓܡܬܐ ܕأي كتاب آخر. يختلف لأنه ܝܠܗ موضوع حساس. أي كلمة مثلا ܠܐ ܐܬܝܐ ترجمة ܕܝܗ دقيقة ممكن تغير المعنى. ܘܐܝܬ ܠܗ مراجعة مثلا لاهوتية من قبل مختص ܠܕܐܝܐ ترجمة ܡܝܩܪܘܬܘܟ؟ ܐܢܐ بالأصل ܚܪܡܐ ܠܟܘܝܢ ܗܘܐ، ܐܙܠ ܗܘܐ ܠܝ، ܐܠܗܐ ܡܚܣܐ ܠܗ ܡܛܪܢ ܓܐܟ ܐܝܣܚܩ. ܓܐܟ ܐܝܣܚܩ، ܐܠܗܐ ܡܚܣܐ. كتاب رسمي ܫܘܕܪ ܗܘܐ ܠܗ ܛܠܝ. ܟܐܡܪ ܐܝ كتاب إعادة ܥܒܕ ܠܗ ܓܘ صياغة، لأن ܐܢܐ ܓܘ ܠܘܓܢܓܘܢ ܗܡ مشاركة ܥܒܕ ܗܘܐ ܠܝ، ܗܡ مراجعة لغوية ܚܕ ܚܪܬܐ ܥܒܕ ܗܘܐ ܠܝ. ܓܘ ܕܐܝܐ، ܐܝܐ بتكليف ܡܢ ܐܘܐ، ܚܕ ܢܩܠܐ ܚܪܬܐ مراجعة ܥܒܕ ܗܘܐ ܠܝ. ولو أغلاط ܓܘܢܝ ܩܐ ܬܪܨܢ ܗܘܐ ܠܗܘܢ ܫܛܠܗ. ܝܥܢܝ ܫܡܐ ܠܐ ܟܬܚܪܝ، ܕܐ ܐܝܬ ܠܝ نسخة كردي ܓܘ ܒܝܬܐ ܐܝܬ ܠܝ. ܠܐ ܟܬܚܪܝ ܪܫ كتاب مقدس مثلا، أسماء مترجمين. ܒܣ ܐܬܚܢܐ ܠܘܓܢܐ، ܝܥܢܝ ܚܕ ܡܢܕܝ ܕܚܕ ܟܬܒܝ. فܐܝܐ اهتمام ܥܒܕ ܗܘܐ ܠܝ ܓܘܗ كبيرة، ܚܕ ܡܘܙܪܬܐ ܥܒܕ ܗܘܐ ܠܝ فرهنگۆ ܟܐܡܪܝ ܠܗ ܓܘ ܟܘܪܕܝ. ܥܒܕܢ ܗܘܐ ܠܗ، ܠܐ ܩܝܘܢ ܗܘܐ ܠܗ، ܒܣ ܠܐ ܕܪܝ ܗܘܐ ܠܗ ܒܠܐ، طبع ܩܐ ܓܪܫܝ ܗܘܐ ܠܗ، حقيقة. ܪܒܐ ܨܦܝܝ دكتور. ܡܛܐ ܠܗ ܦܘܢܝܐ، ܒܣܡܐ ܓܢܘܟ دكتور. ܗܕܝܐ ܡܫܪܚ ܡܚܟܘܟ ܒܣ ܕܐܘܐ ܟܬܒܐ ܕحديا في التاريخ، ܕܝܠܗ ܣܪܢܐ محور ܕܐܝܐ ܚܠܩܬܐ. ܒܘܩܪܐ ܩܕܡܝܐ ܝܠܗ ܥܝܕܝܐ تقليدي، السؤال الأول، ܕܐܟܝ ܐܬܐ ܠܗ فكرة، ܬܚܡܢܬܐ ܕܐܟܝ ܡܬܘܚܡܢܘܟ، ܝܥܢܝ حيثيات فكرة تأليف ܕܐܗܐ ܟܬܒܐ؟ أستاذ، ܐܝ كتاب ܠܐ ܝܠܗ ܕܝ كتاب ܕܝ ܚܕ ܫܢܬܐ ܘܬܪܝ ܫܢ̈ܐ. جايز ܝܠܗ ܐܢܐ ܒܬ ܚܠܨ ܗܘܐ ܠܝ كلية، ܝܥܢܝ 71، 72، فكرة ܐܝܬ ܗܘܐ ܠܝ ܪܫܐ ܕܐܝܐ ܡܢܕܝ. فܐܢܐ مؤلفين ܕܐܝܬܢ كمصادر ܐܢܐ ܕܟܝܪܗ ܝܘܢ، ܐܢܝ ܕܐ كتب ܟܠ ܚܕ قرن، ܚܕ قرن ܘܦܠܓܝ ܩܕܡ ܕܐ ܟܬܝܒܐ ܝܠܗ. ܝܥܢܝ ܠܐ ܝܘܕܝ ܕܐ. ܠܐ ܝܘܕܝ ܕܐ. ܝܥܢܝ ܐܢܐ متابعة ܥܒܕܢ ܗܘܐ. لأن هواية ܐܝܬ ܗܘܐ ܠܝ ܓܘ قراءة، مطالعة. دائما ܓܪܢ ܗܘܐ. ܝܥܢܝ ܠܝܟܐ ܚܕ ܟܬܒܐ تاريخي ܡܢܕܝ ܚܙܢ ܗܘܐ، ܪܫܐ ܕܣܘܪܝܬܘܬܐ ܡܢܕܝ ܙܒܢܢ ܗܘܐ. ܝܥܢܝ ܕܐ ܐܙܕ ܓܘ ܕمكتبي ܚܝܪ، ܠܘܢܐ بالعشرات كتب ܕܪܫܐ ܕܣܘܪܝܬܘܬܐ. ܣܘܪܝܬܘܬܐ ܠܟܠܗ، ܒܣ فاهتمام ܥܒܕ ܗܘܐ ܠܝ ܓܘܗ. ܝܥܢܝ ܡܚܒܬܐ ܝܗܘܐ ܬܐ ܐܪܒܝܠ، ܝܥܢܝ فكرة ܡܢܕܝ ܩܕܡܝܐ ܝܗܘܐ ܡܚܒܬܐ، ܚܘܒܐ ܬܐ ܐܪܒܝܠ، ܝܢ ܝܗܘܐ ܚܘܒܐ ܬܐ موضوع التاريخ والتوثيق ܘܐܢܐ مسائل؟ ܝܥܢܝ سبب ܡܬܚܡܢܬܘܟ ܥܒܕܬ ܐܘܐ ܟܬܒܐ. مؤخر ܐܝ ܬܫܚܐ ܠܐ ܟܬܝܒܐ ܪܫܗ. ܝܥܢܝ ܚܕ مؤرخ ܠܐ ܟܬܝܒܐ ܪܫܗ. جايز ܠܗ ܗܘܝ ܟܬܝܒܐ ܓܘ ܚܕ جريدة، ܓܘ ܚܕ مجلة، ܚܕ مقال قصير، ܚܕ مقالة بسيط ܘܐܝܬ ܚܕ توجيه، ܝܥܢܝ، ܒܣ ܠܐ ككتاب. ܐܝ كتاب مهم ܝܠܗ، لأن ܐܝ كتاب ܕܐܟܝ ܚܙܝܬ ܐܢܬ، كبيرة ܡܢܕܝܢ̈ܐ ܐܝܒܗ ܟܐ، ܠܐ ܒܘܟ، ܝܥܢܝ. ܨܦܝܝ ܟܡܐ ܫܩܠ ܠܗ دكتور، ܐܢܬ ܐܡܝܪܘܟ ܡܢ ܘܠܐ 73، ܐܝܒܗ 30 ܫܢ̈ܐ ܒܘܫ ܙܘܕܐ ܐܢܐ ܒܬܪ ܐܝܐ. ܦܠܚܬ ܗܘܐ ܒܕܐܘܐ ܟܬܒܐ. ܝܥܢܝ مراحل التنفيذ ܫܩܠ ܠܗ ܗܕܟܐ ܘܩܬ. ܝܥܢܝ قرب 30 ܫܢ̈ܐ. ܒܘܫ تقريبا. ܘܐܡܝܢܐ ܝܬ ܗܘܐ ܝܢ ܫܒܩܬ ܗܘܐ ܠܗ ܓܗܬܐ ܝܢ؟ ܟܠܗ ܐܢܐ ܓܝܠܐ ܝܘܢ ܒܬܪ حتى ܚܕ ܐܢܫܐ ܗܘܐ ܟܬܝܒܐ ܚܕ مقالة، ܚܕ ܓܘ ܚܕ جريدة، ܓܘ ܚܕ مجلة، ܓܘ ܚܕ ܡܢܕܝ. ولهذا ܚܙܝܬ كبير جوانب ܐܝܒܗ، ܝܥܢܝ، ܐܢܬ ܠܐ ܝܠܗ مثلا ܚܕ فصل ܘܬܪܝ فصل ܘܬܠܬܐ فصل. ܟܠ فصل مثلا حساب ܕܓܢܗ ܝܘܬ ܠܗ. أكيد. فܐܝ كتاب، ܫܡܗ ܩܐ ܕܪܢ حدياب، ܘܩܡܐ ܩܐ ܕܪܢ حدياب؟ حدياب ܝܠܗ ܚܕ ܡܢ ܫܡܢ̈ܐ ܕܐܪܒܝܠ ܚܕ ܬܘܪܝܚ. حدياب لكون عاصمة، كمملكة ܝܗܘܐ. مملكة حدياب، مملكة حدياب ܐܡܪܝ ܗܘܐ ܠܗ. ܘܐܡܪܝ ܗܘܐ ܠܗ ܚܢܬܐ، ܐܡܪܝ ܗܘܐ ܠܗ أديابين. أديابين. ܐܘ ܐܬܘܪܐ. ܝܥܢܝ ܕܐ ܟܘܬ ܟܬܒܬ ܚܙܝܬ ܐܢܝ ܡܢܕܝܢ̈ܐ ܕܓܘܗ ܐܝܟ ܕقيق ܝܠܗ. ܝܥܢܝ ܐܢ ܕܐ ܠܐ ܟܬܚܪܢ ܫܡܐ ܡܢܕܝ ܕܐ. لأن ܐܢܐ ܕܐܟܝ ܟܐܡܪܢ 30 ܫܢ̈ܐ ܩܕܡ ܕܐ ܒܘܫ ܙܘܕܐ، 30، 40. ܗܡܢ. ܝܥܢܝ ܐܢܐ ܡܢ دكتور، ܡܝ ܗܘܐ، ܝܥܢܝ ܥܣܩܘܬܐ، أبرز الصعاب، أبرز المصاعب، أبرز الإشكاليات ܓܘ تأليف ܕܝܘܟ ܕܐܘܐ ܟܬܒܐ، مصادر أو معلومات أو موضوع تنضيد، ܐܘ موضوع مادي، ܡܝ ܗܘܐ معوقات؟ ܐܝ، ܟܠ ܡܢܕܝ سهل ܠܐ. ܝܥܢܝ خاصة كتابة ܐܢܬ ܚܕ موضوع أكاديمي ܟܬܒܬ، واعتماد ܟܘܕܬ ܪܫ مصادر، ܘܝܥܢܝ تبويب ܟܘܕܬ، واستنتاجات ܟܬܒܬ، ومقدمة ܟܬܒܬ، ܝܥܢܝ ܟܬܒܬ ܓܘܪܬ ܓܘ موضوع ܓܘܢܝ، ܓܘ ܚܕ نوع ܕܐܬܚܢܐ ܐܢܫ̈ܐ فاهمي ܠܗ. ܠܐ ܐܢܐ ܟܬܒܢ ܩܐ ܓܢܝ، ܟܬܒܢ ܩܐ شعب، ܟܬܒܢ ܩܐ ܐܢܫ̈ܐ، ܟܬܒܢ ܩܬܘ، ܩܐ ܚܘܪܬܐ، ܟܠ ܐܢܫܐ ܩܪܐ ܠܗ فهم ܠܗ. ܐܢ ܚܕ عشرات ܐܢܫ̈ܐ من خارج مثلا تلفون ܥܒܝܕܐ ܠܗܘܢ ܩܬܝ، والله ܟܐܡܪܝ، ܝܥܢܝ، كبيرة دقيق ܝܠܗ ܘܐܝܬ ܬܝܐ ܓܘܗ، ففعلا ܬܝܐ ܓܘܗ. ܝܥܢܝ ܠܐ ܝܠܗ سهل كتابة. ܠܐ، ܘܐܢܐ ܚܙܐ ܠܝ ܓܘ مراجعة ܕܝܕܗ دكتور معلومات جدا دقيقة وتفصيلية ܐܝܬܢ ܓܘܗ ܕܝܗ فعلا. ܐܝ كتاب ܐܬܚ ܫܘܪܐ ܠܝ ܓܘܗ، ܓܘ ܕܐܟܝ ܟܐܡܪ، ܓܘ ܚܕ فترة زمنية، والله حياتنا ܝܫ صعبة ܝܗܘܐ، لأن ܐܢܐ ܕܐܟܝ ܟܐܡܪ ܐܚܢܝ ܓܘ فلاحة ܦܠܚܚ ܗܘܐ، وافتخار ܟܘܕܢ، ܝܥܢܝ ܒܒܝ فلاح ܝܗܘܐ، ܘܐܚܘܢܘ̈ܬܝ ܓܘ زراعة ܘܓܘ ܬܘܬܘܢ ܘܓܘ ܕܚܠܐ ܘܓܘ ܚܙܬܐ ܘܓܘ، ܗܢܝ ܫܘܠܢܢ متنوع ܝܠܗ. ܨܦܝܝ دكتور، ܗܕܝܐ ܐܢܐ ܩܪܐ ܠܝ ܐܘܐ، ܐܝܐ ܝܠܗ طبعة ثانية، 2023. طبعة الأولى ܡܐ ܫܢܬܐ ܐܢܦܩ ܠܗ؟ طبعة الأولى تقريبا، ܐܓܪ ܠܐ ܗܘܢ ܝܢ 14 ܝܗܘܐ ܝܢ 16، ܝܢ ܩܐ ܫܒܩܢ ܗܘܐ ܠܗ. ܝܥܢܝ ܕܐ مخطوطة ܓܘܢ ܐܝܬܠܝ ܟܘܬ ܚܙܬܐ مخطوطة ܓܘܢܝ، ܝܥܢܝ ܕܦܣܦܣܬܐ. ܝܥܢܝ ܝܠܗ ܗܡ ܒܫ ܝܗܘܐ، ܥܙܝܙܬܐ ܝܗܘܐ ܡܢܝ ܟܠ ܕܘܟܐ، حتى ܟܘܬ ܥܪܩ ܗܘܐ ܠܢ ܓܘ ܓܢܛܐ خاص ܕܝܠܝ ܩܐ ܝܗܘܐ. ܠܐ ܩܐ ܫܒܩܢ ܗܘܐ ܠܗ، وإلا ܟܠܗ مكتبي ܩܢܝ ܒܝ ܗܘܐ ܠܗ. ܝܥܢܝ أرشيف ܘܡܐ ܐܝܬ ܗܘܐ ܠܝ. ܝܥܢܝ ܐܝܬ ܗܘܐ ܠܝ حتى شعر ܟܬܒܢ ܗܘܐ ܓܘ ܟܘܪܕܝ، ܓܘ ܣܘܪܬ، ܐܢܝ ܙܠܘ. ܚܪ ܡܢ ܐܢܝ تقريبا شعر نادر ما ܐܓܪ ܚܕ ارتجالي ܚܕ شعر ܐܡܪܢ ܕܐܢܐ ܠܐ ܟܡܪܢ. ܝܥܢܝ ܗܕܟܐ ܝܠܗ. ܨܦܝܝ دكتور، ܗܕܝܐ ܐܢ ܫܩܠܚ ܚܕ ܡܢܝܚܬܐ ܟܪܝܬܐ ܟܐܡܪܚ ܠܗ فاصل، ܟܒܢ ܡܢ ܡܝܩܪܘܬܘܟ، محضرة ܓܢܐ ܕܡܝܩܪܘܬܘܟ، إنه ܓܘ ܣܗܡܐ ܬܪܝܢܐ بالجزء الثاني من الحلقة قصة، تفاصيل ܒܘܬ ܚܒܝܫܬܐ، مضامين ܕܐܗܐ ܟܬܒܐ. ܟܠ ܚܕ فصل ܫܡܐ ܕܝܗ ܡܝܠܗ ܘܚܕ شرح ܒܘܬ ܕܝܗ، ܠܦܘܬ حسب ܥܕܢܐ ܕܐܝܬܢܝ، ܒܣ ܒܬܪ ܚܕ استراحة دكتور ܐܢ ܝܗܒܬ ܡܪܘܚܨܐ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܚܕܐ ܡܢܝܚܬܐ ܟܪܝܬܐ ܦܨܘܠܐ ܘܡܢܕܪܫ ܒܬ ܕܥܪܚ ܩܐ ܬܡܡܬܐ ܕܐܗܐ ܚܠܩܬܐ. ܦܘܫܘܢ ܥܡܢ. ܡܢܕܪܫ ܒܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܕܐܗܐ ܚܠܩܬܐ، ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم. ܣܪܢܐ، محور ܕܐܗܐ ܚܠܩܬܐ ܝܠܗ ܐܗܐ ܟܬܒܐ ܛܝܡܢܐ ܘܒܣܝܡܐ، حدياب في التاريخ، تاريخ المسيحية في أربيل، ܠܣܝܘܡܐ ܡܝܩܪܐ دكتور جميل عيسى القصاب، ܗܘ ܕܝܠܗ ܐܪܚܐ ܥܙܝܙܐ ܓܘ ܕܐܗܐ ܚܠܩܬܐ. ܡܢܕܪܫ نكرر ترحيبنا بحضرتك دكتور، ܗܘܝܬ ܒܣܝܡܐ ܪܒܐ لتلبية دعوتنا. ܐܚܢܢ ܓܘ ܣܗܡܐ ܩܕܡܝܐ، في الجزء الأول، ܡܘܚܟܐ ܠܢ ܒܣ ܡܙܠܬܐ، مسيرة ܕܡܝܩܪܘܬܘܟ وأبرز إصدارات ܘܚܕܟܡܐ نقاط ܒܘܬ ܕܐܘܐ ܟܬܒܐ. ܕܐܗܢ قصة ܟܒܘܚ ܒܘܬ ܕܝܠܝܬܐ، تفاصيل ܕمضامين ܕܐܗܐ ܟܬܒܐ، ܟܕ ܝܥܢܝ ܚܕ ܨܚܬܐ ܐܝܬܠܢ ܦܝܫܐ. ܡܛܘ ܡܐ ܫܦܝܪ دكتور، نتمنى إنه ܗܘ ܚܫܒܢ ܝܠܗ 10 فصول، ܟܠ فصل ܫܡܐ ܕܝܗ ܡܝܗܘܐ ܘܚܕ ܡܢܗܪܬܐ ܟܪܝܬܐ، ܚܕ نبذة، ܒܘܬ مضامين ܕܝܗ. ܒܣܡܐ ܓܢܘܟ. ܒܣܝܡܐ دكتور. ܐܝ كتاب 10 فصول ܝܠܗ. فصل أول حدياب في تاريخ، موقع الجغرافي مثلا، ܐܝܟܐ ܓܠܦܢ ܐܝ، ܟܐܪܒܝܠ ܝܠܗ، أربيل، مملكة حدياب ܐܡܪܝ ܗܘܐ ܠܗ ܗܘ وقت. شكل ܕܝܕܗ وشكل معين ܝܠܗ، ܓܘ عربي ܟܐܡܪܝ ܠܗ. ܗܕܟ، ܠܐ، ܡܘܚܘܬܐ ܕܡܘܫܘܪ ܗܕܟܐ. ܐܝ حدود ܕܝܕܗ، نهر دجلة ܚܡܐ ܝܠܗ ܡܢ ܐܡܪܚ غرب، ܘزاغروس ܡܢ شرق. جبال زاغروس. ومن الشمال زابل أعلى، ومن الجنوب زابل أسفل. ܗܕܟ ܝܥܢܝ شكل كموقع جغرافي. ܗܕܟ موقع ܕܝܕܗ ܟܐܡܪܝ. ܢܩܪܐ ܐܝ موقع ܕܐܟ حدود ܕܝܕܗ ܗܘܐ ܠܗ. ܠܐ ܦܠܓܘܗ ܡܬܘ̈ܬܐ كبيرة، ܝܥܢܝ خمسة مناطق، ܝܥܢܝ ܟܕ ܠܐ، ܡܒܠܘܟ ܠܐ ܟܗܘܝ، ܠܐ ܩܪܬ ܓܘ، ܝܥܢܝ ܠܝܒܘܟ. تمام دكتور. ܓܘ آلاف ܫܡܡ̈ܐ ܐܝܒܗ، ܐܚܢܝ ܕܐ ܠܐ ܟܬܟܪܚ. ܝܥܢܝ منطقة ܣܘܪܝܬܘܬܐ ܟܠܗ، وحتى ܐܢܐ ܓܘ كتاب ܕجانفي ܟܘܬ ترجمة ܥܒܝܕܐ ܝܘܢ ܩܐ ܟܘܪܕܝ، من عربي ܩܐ ܟܘܪܕܝ. آشور المسيحية. آشور المسيحية. ܐܝ ܚܙܬ ܐܢ قرى ܟܠܗ ܣܘܪ̈ܝܐ ܝܠܗ ܕܐ ܡܫܠܡܢ̈ܐ، ܕܐ حاليا ܡܫܠܡܢ̈ܐ. ܫܘܦܢ̈ܐ ܡܬܘ̈ܬܐ ܦܝܫܐ ܝܠܗ ܒܪܝܢܬܐ ܝܠܗ ܕܐܡܪܚ ܫܩܝܠܐ ܘܦܝܫܐ ܝܠܗ ܒܫܡܝܗܝ ܡܒܘܕܠܐ، ܝܥܢܝ حتى ܫܡܡ̈ܐ ܕܐܟ ܟܐܡܪܝ ܠܗ، ܒܘܕܠܐ ܝܠܗ. ܢܩܠܐ ܐܝܬ ܓܠܦܠܐ منطقة ܓܘܢܝ ܚܘܪ، ܐܝ منطقة جغرافية، معناها ܝܠܗ حتى ܕܗܘܟܫ ܡܢ ܗܘܝ ܠܗ، ܟܐܡܪܝ ܠܗ ܢܘܗܕܪܐ، ܒܝܬ ܒܓܫ، مثلا منطقة ܕܥܩܪܐ ܘܐܢܝ منطقة ܟܠ ܝܥܢܝ، ومنطقة ܕܐܫܘܪ ܘܗܪ ܐܪܒܝܠ ومنطقة حتى ܛܩܛܩ ܘܟܙܬ ܩܐ جبال زاغروس ܘܐܢܐ مناطق ܩܡ سد ܕܘܟܢ ܥܒܕܝ ܠܗ، منطقة ܕܡܪܓܐ ܐܝܬ ܗܘܐ، ܬܡܐ ܓܘ ܐܝ منطقة ܟܠܗ ܣܘܪܝܬܘܬܐ ܝܠܗ ܘܡܛܪܢܝܐ ܝܠܗ، ܕܐ ܐܢܝ ܠܐ ܦܝܫܐ ܝܥܢܝ ܥܬܝܩܐ. ܘܨܦܝܝ دكتور، ܐܝܐ فصل أول ܝܠܗ، ܝܥܢܝ ܩܕ ܡܨܚ ܓܘ ܡܬܚܐ ܕܝܠܗ ܦܝܫ ܠܢ ܐܦ فصول ܐܚܪ̈ܢܐ، ܝܥܢܝ ܡܝܘܐ. فصل أول موقع جغرافي، فصل الثاني موقع جغرافي ܕܐܟ ܕܐܡܪܝ ܓܠܦܠܐ ܠܓܘ منطقة ܟܐܡܪܝ ܠܗ حدياب. فصل الثاني، انتشار الديانة المسيحية. ܠܐܟܐ ܕܐܟ ديانة المسيحية ܡܢܝ ܩܡ ܐܬܐ ܠܗ؟ ܓܘ ܐܪܒܝܠ، ܓܘ حدياب. ܐܚܢܝ ܠܐ ܟܬܟܪܚ ܚܡܫܐ ܡܢܕܝܢ̈ܐ جائزة ܟܘ ܠܐ ܗܘܐ ܕܟܝܪܐ. ܚܘܪ. ܟܘܬ ܐܬܐ ܠܗ ܓܘ ܟܬܒܐ ܩܕܝܫܐ ܟܐܡܪ، ܟܘܬ ܡܪܢ ܗܘܐ ܠܗ، ܟܘܬ ܡܪܢ ܗܘܐ ܠܗ، ܐܬܐ ܠܗܘܢ ܬܠܬܐ ܡܢ ܡܕܢܚܐ. ܐܬܐ ܠܗܘܢ ملوك من الشرق. ܡܠܟ̈ܐ ܡܢ ܡܕܢܚܐ. ܡܢ ܪܘܫܠܬ، ܡܢ ܝܘܡܐ ܝܣܚܐ ܐܬܐ ܠܗܘܢ ܩܐ ܬܡܐ ܓܘܗ. ܐܢܝ ܬܠܬܐ ملوك ܝܢ ܗܘܐ. ܬܠܬܐ ملوك ܝܢ ܗܘܐ. ܚܕ ܡܢܗ ܟܙܒܪܝ ܝܠܗ، ܚܕ ܡܢܗ ܡܠܟܘܢ ܝܠܗ، ܚܕ ܡܢܗ ܒܠܫܨܪ ܝܠܗ. ܐܢܝ ܬܠܬܐ ملوك ܝܠܗ. وجائزة ܐܢܬ أول ܢܩܠܐ ܫܡܥܬܐ. ܫܡܥܝܬ؟ ܝܥܢܝ ܟܫܡܢ̈ܐ ܠܐ ܟܬܟܪܢ ܕܐܢ، ܒܣ ܟܩܨܐ معروفة ܝܠܗ ܓܘ ܟܬܒܐ ܩܕܝܫܐ. ܐܢܐ ملوك ܫܡܢ̈ܐ ܕܝܠܗ ܬܡܐ ܓܘܗ، ܗܕܝܐ ܟܘܬ ܝܗܒܠܗ ܡܪܢ ܗܘܐ، ذهبܐ ܘܡܘܪܐ ܘܠܘܬܐ، ذهب وبخور ولبان. ذهب لاهوت ܝܠܗ، ܐܘܚܪܬܐ لبان، ܐܝܐ كهنوت ܕܝܗ. ܐܝ، كهنوت، وبخور. ܐܘܚܪܬܐ المر، ܝܥܢܝ بخور. آلام. ܘآلام. آلام ܕܡܫܝܚܐ. ܡܠܟܘܬܐ ܘܪܘܚܐ ܘآلام. ܐܝ ܡܢܕܝ، ܐܢܐ ܡܢܕܝܢ̈ܐ ܓܘ ܨܦܝܝ، ܡܪܐ دكتور، ܫܡܐ ܕܐܘܐ فصل ܝܠܗ حدياب ܕܐܟܝ ܡܛܐ ܠܗ ܡܫܝܚܝܘܬܐ ܓܘܗ. ܐܝܘܐ ܗܠ ܕعراق ܟܠܗ ܐܬܪܢ ܕܒܝܬ ܢܗܪܝܢ ܐܝܓܗ ܕܚܕ ܡܢ ܬܪܝ ܡܢ 72 ܫܠܝܚ̈ܐ ܐܕܝ ܝܘܡܪܝ. ܐܘܐ ܒܝܬ ܢܗܪܝܢ ܬܡܐ ܓܘܗ ܟܘܬ ܐܬܝܐ مثلا. ܣܠܝܩ ܩܛܝܣܦܘܢ ܟܘܚܐ. بيت نهرين، بالأصل يعني بين النهرين. ܐܝ ܟܠܗ منطقة ܣܘܪܝܬܘܬܐ ܝܠܗ ܓܘ قرن الأول ܣܘܪܝܬܘܬܐ. ܐܢܝ ܡܪ ܡܪܝ، ܡܪ ܡܪܝ ܘܡܪ ܐܕܝ ܘܐܢܝ ܫܠܝܚ̈ܐ ܕܡܢ ܐܬܝܐ ܠܗܘܢ. ܐܢܝ ܡܬܝܐ ܠܗܘܢ. وحتى ܡܪ ܬܐܘܡܐ، ܐܢܝ ܟܘܬ ܐܬܝܐ ܠܗܘܢ ܐܝܬܢ ܚܕ رواية ܐܡܪܐ ܐܬܝܐ ܠܗ العراق ܘܗܘ ܙܠܐ ܠصين ܘهند. ܡܛܝܐ الهند. ܐܝ ܣܘܪܝܬܘܬܐ ܦܪܝܣܐ ܝܠܗ ܓܘ ܟܠܗ ܥܠܡܐ. ܝܥܢܝ ܐܝ ܝܠܗ. فصل الثالث دكتور. ܐܝ فصل ܬܪܝ ܝܠܗ. وفصل ܬܠܬܐ، طبعا ܐܝ ܓܘ ܐܢ ܫܡܢ̈ܐ حتى أساقفة ܕܝܕܗ ܟܠܗ ܟܬܝܒܐ ܝܢ. ܟܠܗ ܕܟܝܪܐ ܝܢ ܓܘ ܡܫܬܐ ܦܝܫܐ ܝܠܗ أسقف. فصل ܬܠܬܐ تقريبا 40 ܫܢ̈ܐ ܣܘܪܝܬܘܬܐ اضطهاد ܥܒܝܕܐ ܠܗ، ܦܟܬܝܒܐ ܝܢ الاضطهاد الأربعيني. بين ܫܢܬܐ 339 379. 40 ܫܢ̈ܐ اضطهاد المسيحية ܥܒܝܕܐ ܝܠܗ ܓܘ ܐܝ منطقة، وخاصة، خاصة ܢܦܝܠܐ ܝܠܗ بين ܕܪܘܡ وبين ܕفرس. ܝܥܢܝ ܠܐ ܝܠܦܘ ܪܫܐ ܡܪܝܡܝ ܐܝ فترة زمنية، 40 ܫܢ̈ܐ، ܪܒܐ ܚܫܝܬܐ ܝܗܘܐ، ܪܒܐ ܐܢܝ شابور الثاني، وشابور الثاني ܟܒܝܪܐ ܚܪܝܒܐ ܝܠܗ، ܘܚܕ ܡܢ ܕܒܚ̈ܐ ضحايا ܕܝܗܘܐ ܦܛܪܝܪܟܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܟܒܝܪܐ، ܐܢܝ ܡܢ ܐܢܝ ܫܠܝܚ̈ܐ ܘܡܢ ܐܢܝ ܩܕܝܫ̈ܐ ܟܒܝܪܐ. ܝܥܢܝ ܐܢܝ شهداء ܕܟܬܝܒܐ ܝܢܐ ܚܕ مجموعة، ܝܥܢܝ ܟܒܝܪܐ ܝܠܗ. ܝܥܢܝ ܟܒܥܐ ܠܗ ܡܘܚܐ ܩܐܡ. أكيد، ܟܒܥܐ ܠܗ ܥܕܢܐ ܘܟܒܥܐ ܠܗ ܚܕ ܡܢܕܝ ܕܝܠܢܝܐ. فصل ܒܬܪ ܡܢ ܕܐܪܒܥܐ. ܒܬܪ ܡܢܗ ܚܕ فصل ܐܚܪܬܐ ܐܝܬܠܢ. طبعا حتى ܡܪܝ ܩܪܕܓ ܡܢ ܐܢܝ ܝܠܗ. أكيد. ܡܪܝ ܩܪܕܓ ܟܬܝܒܐ ܝܢ ܪܫܗ تفاصيل، حتى تكليف ܥܒܕ ܠܗ ܡܢܝ ܐܡܪܝ فيلم سينمائي ܦܠܛܚ ܪܫܗ. ܒܠܟܐ على كل كتاب ܓܘܢܝ ܘܠܝ ܩܬܘ. ܐܡܪܝ ܡܐ تفاصيل ܒܝܠܘܟܘܢ، ܟܒܝܬܘܢ شرح ܟܘܕܢܘܟܘܢ ܡܢ ܛܒܬܐ ܝܠܗ ܐܢ ܡܬܡܡܝ ܠܗ ܬܚܡܢܬܐ. ܚܪܬܐ ܚܕ فصل ܐܚܪܬܐ، فصل 4، إبرشية حدياب في القرن الرابع إلى السابع الميلادي. ܐܢܝ ܟܠ ܫܡܐ ܕܗܡ أبرشيات ܝܗܘܐ، ܗܡ ܕܝ شهداء ܕܝܕܗ ܟܬܝܒܐ، تفاصيل ܘܐܝܟ، ܝܥܢܝ ܝܪܝܟܬܐ ܝܠܗ. ܚܪ ܒܬܪ ܐܢܐ فصل ܐܚܪܬܐ. ܐܢ ܟܒܥܝܬ ܐܝܒܘܟ ܚܪ ܚܙܬܐ ܡܢ فهرست، دكتور، فصول. ܗܪ ܡܢ فهرست ܐܝܒܘܟ ܚܙܬܗ بنهاية ܟܬܒܐ. ܐܢܐ فصول ܐܢ ܟܒܥܝܬ تصفح. ܚܕ فصل 5 ܟܬܝܒܐ ܝܘܢ ܪܫ اللغة الآرامية وآدابها. ܪܒܐ ܨܦܝܝ. ܐܝܐ مهم ܝܠܗ. أكيد. ܐܢ ܠܫܢܘܟ ܐܣܟܪܐ، ܝܥܢܝ ܒܓܢܘܟ ܐܣܟܪܘܟ. أكيد، ܪܒܐ ܝܥܢܝ، ܝܥܢܝ ܠܝܬ ܠܘܟ وجود. ܠܐ، لازم اهتمام ܓܘ ܠܫܢܐ ܕܓܢܘܟ ܥܒܕܬ ܣܘܪܝܝܘܬܐ مهم ܝܠܗ، لأن ܐܝ لغة ܕܟܬܒܐ ܩܕܝܫܐ ܝܠܗ، لغة ܕܡܪܢ ܝܠܗ. فܗܡ قدسية ܐܝܬܠܗ ܠܬܢ، ܗܡ تاريخ، إثبات التاريخ ܕܝܕܢ ܟܘ. ܠܐ ܟܒܪܐ، ܠܐ ܟܒܪܐ. ܕܥܪܚ ܠܟܬܒܐ، دكتور، فصل ܕ6، فصل ܕ6، ܗܡ أبرشية أربيل في القرن السابع الميلادي، لأن ܐܝ تغيير ܒܪܐ ܠܗ ܓܘܗ ܚܪ اضطهاد الأربعيني ܘܐܢܢ̈ܐ، ܐܠܐ ܚܢܐ ܫܘܪܐ ܠܗ عصر ܐܚܪܬܐ، نمو ܒܪܐ ܠܗ ونشاط ܒܪܐ ܠܗ، ܝܥܢܝ فرق ܐܝܬ ܗܘܐ ܠܗ ܓܘ ܕܐܝ فترة زمنية. ܚܕ فصل ܐܚܪܬܐ ܐܝܬܠܢ فصل 7، أديرة حدياب ومؤسسوها. ܝܥܢܝ ܕܝܪ̈ܘܬܐ ܘܡܢܝ تأسيس ܩܐ ܥܒܕ ܠܗ، ܡܢܝ ܩܡ ܒܢܐ ܠܗ، ܡܢܝ ܩܡ ܡܦܣܐ ܠܗ، ܝܥܢܝ ܡܐ ܩܡ ܡܠܦ ܠܗ، ܐܘܪܚܗ ܡܐ ܝܗܘܐ، ܪܫ ܡܐ ܦܣܝ ܗܘܐ، ܝܥܢܝ، معلومات حلوة ܝܠܗ فعلا. فܐܝܫ فترة زمنية ܗܘܐ، ܝܥܢܝ ܠܐܟܐ تقريبا ܚܡܣܐ ܕܝܪ̈ܘܬܐ ܕܐ ܐܢܐ ܕܟܝܪܐ ܝܢ ܠܐܟܐ، ܕܐ وجود ܠܐ ܦܝܫܠܗ ܠܗ. ܠܐ، ܠܐ ܦܝܫܐ. ܠܐ، ܠܐ ܦܝܫܠܗ ܠܗ وجود، ܠܐ ܓܙܬ عن وجود، ܠܐ ܚܘܕܝ ܠܗ. فصل 8، مطارنة أبرشية أربيل في القرن الثامن الميلادي. ܝܥܢܝ ܟܠܗ ܐܢܢ̈ܐ، مثلا، ܡܛܪܢ ܨܠܝܒܐ، ܡܛܪܢ ܡܪܝ ܫܡܥܘܢ، ܐܢܢ̈ܐ تاريخ ܝܠܗ. ܝܥܢܝ ܩܡܘܕܝ دكتور ܓܘ ܕܪܐ ܕܬܡܢܝܐ تحديدا، ܝܥܢܝ، ܝܢ ܡܢ ܕܪܐ ܕܬܡܢܝܐ ܐܚܪ ܐܝ فترة زمنية ܚܪ اضطهاد، ܚܕܬܐ ܕܒܬܪ اضطهاد الأربعيني. ܚܕ طفرة ܐܚܪܬܐ ܒܪܐ ܠܗ، ܚܕ نوع، ܝܥܢܝ ܗܕܟܐ ܗܘܝܐ بداية ܚܕܬܐ. ܠܐ، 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 ܐܘ ܚܘ ܐܢܝ ܠܐ ܝܠܦܘ نفس ܓܪܫܝ، ܚܡܣܐ فترة زمنية ܒܫܝܐ ܝܠܗ، وتحريض ܕܗܘܕܝ̈ܐ ܚܡܣܐ ܢܩܠܐ ܐܕ ܚܘܝܕܐ ܝܠܗ، ܐܢܐ ܗܘܕܝ̈ܐ ܕܟܘܬܝ ܗܘܐ ܠܗ ܓܘ سبي بابل الأول وثاني ܘܐܢܢ̈ܐ، ܐܢܝ ܚܕ ܡܢ ܐܢܝ ملكة ܕفرس ܚܕ ܒܟܬܐ ܡܬܝ ܗܘܐ ܠܗ ܗܘܕܝܬܐ، ܐܝܢ تأثير ܥܒܕܐ ܗܘܐ ܐܠܗ، ܦܟܠ ܐܝܬ ܗܘܐ ܗܕܟܐ ܡܢܕܝ ܓܘ تاريخ، تأثير ܥܒܕܐ ܗܘܐ ܠܣܘܪܝܝܘܬܐ واضطهاد ܕܣܘܪܝܝܘܬܐ ܓܘܢܝ. ܛܝܠܗ فكرة، تمام. ܐܢܐ ܩܐ ܐܝܫ ܚܕ فصل ܡܐܝܟܐ ܡܛܝܠܢ؟ فصل ܡܛܝܠܢ فصل 9، أهمية أبرشية حدياب في المشرق. طبعا ܐܚܢܝ ܐܡܪܬ ܠܐ ܐܡܪܬ ܐܚܢܝ شرقية ܝܘܚ. أكيد. ܥܕܬܐ ܡܕܢܚܝܬܐ. ܐܝ ܓܘ ܐܝ منطقة ܟܘܕ ܐܪܒܝܠ مملكة ܝܠܗ حدياب مثلا، ܐܝ أهمية ܓܢܗ ܝܠܗ ܠܗ. ܝܥܢܝ من ناحية سياسية، اقتصادية، تجارية، من ناحية الاجتماعية، من ناحية لغوية، ܝܥܢܝ إثبات ܕوجود ܕܓܢܘܟ ܥܒܝܕܐ ܝܘܬ ܓܘ ܐܝܐ منطقة، ܩܐ ܚܛܪ ܕإدامة ܕܐܟܝ ܦܝܫܬ ܓܘ ܕܣܘܪܝܬܘܬܐ ܗܠ ܐܕܝܘܡ ܟܐ. ܪܒܐ ܨܦܝܝ. ܗܕܝܐ فصل ܕܟܡܐ ܡܛܐ ܠܢ؟ 9؟ فصل 9، أهمية أبارشية حدياب في كنيسة مشرق ܝܗܘܐ. آخر ܡܢܕܝ فصل ܟܬܝܒܐ ܝܘܢ، فصل 10، ܐܘܐ ܠܐܬܝ مهم ܝܠܗ لكون تقريبا أربيل تقلص الكنيسة الكلدانية القديمة وانتشار المذهب الكاثوليكي. ܐܚܢܝ ܟܠܗ عراق ܚܕ ܢܘܥܐ ܝܠܗ. بلاد ܠܐܟܐ، ܝܥܢܝ ܕܐ ܫܡܐ ܘܕܪܝ ܐܝ ܟܠܕܢ ܘܣܘܪܝܢ ܘܐܫܘܪ ܘܐܢܢ̈ܐ، ܐܢܐ مع الأسف ܐܕܟܐ ܥܒܕ ܠܗܘܢ تفرقة، ܥܒܕ ܠܗܘܢ ܓܘ ܠܫܢܐ ܕܝܕܢ. وإلا، ܝܥܢܝ تفرقة ܥܒܕ ܠܗܘܢ ܓܘ مذهب، مذاهب خلق ܠܗܘܢ. ܝܥܢܝ حتى بالنسبة كنيسة مشرق ܦܝܫܬܐ ܝܠܗ ܬܪܝ اسمه، مشرق القديمة ܘܐܝܐ الشرقية القديمة والمشرق الآشوري. ܨܦܝܝ، ܝܥܢܝ ܓܘ ܕܐܘܐ فصل ܡܘ ܝܘܬ ܒܐܡܪܐ تحديدا دكتور؟ ܝܥܢܝ ܐܝܐ فصل ܕܟܬܝܒܐ ܝܘܢ مضمون ܕܝܗ ܡܝ ܝܠܗ؟ إنه الانقسامات المذهبية ܕܒܪܐ ܠܗܘܢ ܒܕܪܐ ܐܚܪܝܐ، مثلا ܝܥܢܝ ܚܪܡܐ يوحنا هرمز، ܐܝܐ يوحنا سولاقا. يوحنا سولاقا، هرمز سولاقا، ܐܝ مثلا ܡܛܪܢ ܝܠܗ ܘܥܒܝܕܐ علاقات. ܐܚܪܢܐ قصة ܝܠܗ ܝܕܥܬܐ معروفة. ܐܝ تاريخ كان ܟܒܝܠܐ، ܝܥܢܝ ܘܐܦ ܠܐܟܐ تحديدا حكاية ضمن حدود أربل، كأبرشية أربل. ܠܐ بشكل عام. ܐܘܐ ܟܠܗ ܓܘ ܐܪܒܝܠ ܝܠܗ، لأن ܐܪܒܝܠ مسلط ܝܠܗ ܓܘ منطقة ودولة ܝܠܗ. دولة، مملكة حدياب ܐܡܪܝ بالضبط، أديابين، حدياب، مملكة حدياب. ܡܢ ܐܝܐ فصل ܟܬܝܒܐ ܝܘܢ ܚܕ كنيسة الكلدانية القديمة في الحرب العالمية الأولى. ܐܝ ܚܕ ܡܢܕܝ جزء ܟܬܝܒܐ ܝܘܢ ܡܢܗ. ܚܪܬܐ ܟܬܝܒܐ ܝܘܢ ܪܫܐ ܕܐܪܒܝܠ احتلال البريطاني، ܘܚܕ قسم ܡܢܗ أبارشية حدياب في عنكاوا. عنكاوا تحديدا، ܪܒܐ ܨܦܝܝ، ܝܠܗ مركز. ܐܝܐ، طبعا، ܐܘܐ ܚܘ ܥܢܟܒܐ ܡܢ ܐܝܡܢ ܦܝܫܬܐ ܝܠܗ، ܐܝܐ تابعة ܕܟܪܟܘܟ ܝܗܘܐ. ܥܢܟܒܐ ܘܟܘܝ ܘܫܩܠܒܐ، ܐܢܝ ܚܪܡܐ ܦܝܫ ܠܗܘܢ كاثوليك، تابعة ܕܟܪܟܘܟ ܝܗܘܐ. كنسيا، ܥܕܬܢܐܝܬ ܦܝܫ ܠܗܘܢ ܬܒܥܢ̈ܐ ܠܐܒܪܫܝܐ ܕܟܪܟܘܟ. ܫܢܬܐ ܕ68 مثلا ܠܐܟܐ ܡܛܪܢܝܐ ܦܬܚ ܠܗܘܢ ܓܘ ܥܢܟܒܐ. 68. ܐܝ. ܫܢܬܐ 68، أول ܡܛܪܢ، ܐܠܗܐ ܡܚܣܐ ܠܗ، ܐܝ ܐܢܫܐ ܕܟܪܡܠܝܫ ܝܗܘܐ. ܐܢܐ ܠܐ ܟܐܬܐ ܠܒܠܝ ܒܠܐ، ܫܡܗ. ܒܠܐ، ܒܠܐ، ܒܠܐ. دكتور ܙܝ، ܐܢܐ ܓܘ ܕܡܚܟܝܬܐ ܐܢ ܬܚܪܘܟ ܛܒܬܐ ܝܠܗ. ܟܬܚܪܢܝ ܐܢܐ. ܠܐ ܝܠܗ ܕܟܝܪܐ ܓܘ ܟܬܒܐ، ܠܐ ܝܠܗ ܕܟܝܪܐ ܫܡܗ ܓܘ ܟܬܒܐ. ܟܬܝܒܐ ܝܘܢ ܝܐ ܠܐ، ܠܐ ܝܠܗ ܚܕ ܩܛܪܐ دكتور. ܐܢܐ ܒܥܝܢ ܐܡܪܢ ܡܘܕܝ ܐܝܬ ܡܚܘܬܡܐ ܐܚܪܢܐ ܕܐܘܐ ܟܬܒܐ. ܐܝܬ ܡܢܕܝ ܐܚܪܢܐ؟ ܐܣܛܝܦܢ ܒܒܟܐ ܝܗܘܐ. ܪܒܐ ܨܦܝܝ، ܐܠܗܐ ܡܚܣܐ ܠܗ. ܐܣܛܝܦܢ ܒܒܟܐ. أول ܡܛܪܢ ܓܘ ܐܒܪܫܝܐ ܕܐܪܒܝܠ، ܓܘ 68 ܩܒܬ ܐܝܟܐ ܥܕܬܐ ܩܐ ܩܘܕܝ ܝܠܗ، طبعا ܕܐ انقلاب ܕܒܥܬܝܢ ܕܝܗܘܐ ܠܗ، 68، ܗܐ. ܫܢܬܐ 68. ܦܐ ܬܡܐ ܓܘ ܩܘܕܝ ܠܗ وهكذا ܦܝܫܬܐ. ܐܢ ܚܕ ܚܡܫܐ ܟܬܝܒܐ ܝܘܢ ܚܕ ܢܘܒܕܐ ܪܫܐ ܕܐܪܡܘܬܐ، ܢܘܒܕܐ ܟܬܝܒܐ ܝܘܢ ܪܫ كنيسة ܕܟܘܝܐ، ܢܘܒܕܐ ܟܬܝܒܐ ܝܘܢ ܪܫ كنيسة ܕܫܩܠܒܐ، وتاريخ ܫܩܠܒܐ ܘܐܢܢ̈ܐ. ܐܝܐ تقريبا نهاية ܕكتاب ܓܘܢ ܡܬܐ ܚܝܠܐ ܚܕ ܫܩܠܒܐ ܝܠܗ. ܐܢܐ ܟܬܝܒܐ ܝܘܢ. والبقية مصادر ܘܐܢܝ ܟܬܝܒܐ ܝܘܢ ܓܘ ܕܐܝܐ. وآخر ܡܢܕܝ ܦܗܪܣ ܝܠܗ ܘܒܣܡܐ ܓܢܬ ܡܝܩܪܘܬܘܟ دكتور، ܐܝܟ ܕܐܡܪܚ ܒܥܪܒܝܐ عاشت إيدك دكتور، ܚܕ ܟܬܒܐ ܪܒܐ ܛܝܡܢܐ ܝܗܘܐ. ܐܢܐ ܚܕ ܡܢ ܫܘܐܠ̈ܐ، ܚܕ ܡܢ ܒܘܩܪ̈ܐ ܕܝܝ ܝܗܘܐ ܡܐ ܝܗܘܐ ܢܝܫܐ، ܡܐ ܝܗܘܐ غاية، ܘܡܐ ܝܗܘܐ الهدف ܡܢ ܕܐܗܐ ܟܬܒܐ. ܐܚܟܝ ܡܝܩܪܘܬܘܟ ܡܘܢܗܪܘܟ، ܝܥܢܝ ذكرت أنه ܟܘܚܐ ܠܐ ܝܗܘܐ ܟܬܝܒܐ ܠܐܪܒܝܠ ܒܐܢܝ تفاصيل، ܒܐܢܝ مضامين، وأيضا من باب التوثيق ܝܠܗ ܚܕ ܡܢܕܝ ܪܒܐ ܛܒܐ. ܨܦܝܝ دكتور، ܐܘܐ ܟܬܒܐ ܒܘܩܬܗ ܠܝܬ ܗܘܐ ܚܫܒܢ ܠܝܬ ܥܒܝܕ ܠܗ ܚܕ حفل توقيع كتاب، ܚܕ ܡܢܕܝ إعلامي، حضور نخبوي، ܚܫܒܢ ܠܝܬ ܗܘܐ، ܠܝܬ ܥܒܝܕ ܠܗ. ܐܢܐ ܒܠܐ. ܗܐ ܥܒܕ ܗܘܐ ܠܘܟ حفل توقيع، ܝܥܢܝ ܐܢܐ ܚܕ فكرة. ܥܒܝܕܐ ܝܘܢ ܐܝܐ ܠܐܪܒܝܠ. ܠܐܪܒܝܠ توقيع كتاب ܐܝܐ ܥܒܝܕܐ ܝܘܢ. حفل توقيع كتاب. ܠܐܟܐ ܠܥܢܟܒܐ، ܥܢܟܒܐ حقيقة، ܩܐ ܥܢܟܒܐ ܓܘܝܕܐ ܝܘܢ. ܪܒܐ ܨܦܝܝ. ܐܝܐ، ܒܣ كتاب ܠܐ ܦܝܫ ܗܘܐ ܠܝ. ܠܝܬ ܗܘܐ ܦܝܫܐ نسخ ܡܢܗ، ܠܐ ܦܝܫ ܗܘܐ ܟܬܝܒܬܐ ܘܙܒܢܐ. حتى جزء طبعة ثانية ܠܐ ܦܝܫ ܗܘܐ ܠܝ. ܟܠ ܦܘܠܝܐ ܝܠܗ. ܟܠܗ، ܐܝ. لأهميته. والدليل ܐܕܝܘܡ ܝܘܡ ܐܚܢܝ مسجلة حلقة ܒܣ ܕܐ نسخة. أستاذ، ܫܘ ܕܡܐ ܝܠܗ، أولا كتاب بلاش ܗܘܝܐ ܥܠܡܐ ܟܫܩܠ ܠܗ. ܟܒܝܠܐ. ܐܝܢܐ ܐܢ ܗܘܐ ܦܪܐ قصة. ܐܢܐ ܟܠ ܟܬܒ̈ܐ ܕܝܕܝ بلاش ܝܠܗ. ܟܠܗ بلاش. ܝܥܢܝ، مجان، مجان. ܝܥܢܝ ܟܠ ܟܬܒܐ ܪܫܬ نفقة ܓܢܝ طبيع ܝܘܢ، ܘܟܠܫ بلاش توزيع ܥܒܝܕܘܢ ܩܐ ܚܒܪ̈ܘܬܝ ܘܩܐ شخصيات ܘܩܐ مؤسسات. ܣܡܐ ܙܘܕܐ ܐܕܝܘܡ ܗܕܟܐ ܝܠܗ ܗܘܝܐ، ܐܢܫ̈ܐ ܟܐ ܒܩܪܝ، ܠܐ ܐܡܪܚ ܠܐ ܟܐ ܒܩܪܝ، ܒܣ ܐܝܓܗ ܕܗܘܐ ܐܝܟ ܟܬܒܐ مجانا ܒܫܩܠܝ ܠܗ. ܐܢ ܗܘܐ ܦܪܐ ܒܠܟܐ ܕܡܬܚܡܢܝ ܫܩܠܝ ܠܗ، ܚܕ ܢܩܠܐ ܟܬܒܐ ܗܘܐ ܠܗ ܩܬܝ ܘܢܩܠܐ ܬܪܝ ܫܟܒܐ، فلان ܫܘܕܪܗ من ألمانيا ܚܕ كتاب، ܘܚܘܫ ܟܬܒܐ ܝܠܗ ܚܣܟܘܢ. ܘܟܐ ܒܡܫܕܪܬ ܠܗ ܛܠܗ ܘܐܦ إجور الإرسال ܒܠܟܐ ܗܘܝ ܠحساب ܕܓܢܘܟ. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܚܝܪܝܟ دكتور. ܨܦܝܝ، ܒܬܪ ܕܦܝܫ ܠܗ ܦܪܝܣܐ، بعد توزيع الكتاب وانتشاره، من متابعات ܕܡܝܩܪܘܬܘܟ، ܡܐ ܝܗܘܐ ܒܪܩܠܐ، الأصداء بالنسبة للمتلقين لهذا الكتاب، ܐܢ ܐܝܬܠܘܟ فكرة؟ ܐܝ كتاب صدى كبير ܐܝܬ ܠܗ، ܝܥܢܝ ܓܘ داخل ܘܓܘ خارج. ܝܥܢܝ ܐܢܫ̈ܐ اتصال ܟܐ ܥܒܕܝ ܓܘܝ، ܟܐ ܒܩܪܝ ܚܢܣܐ أسئلة، وجائز ܚܢܣܐ ܡܢܗ لكون ܗܠ ܠܐ ܟܝܕܥܢ ܘجواب ܠܐ ܗܘܢ ܗܘܝ ܠܗ، ܠܐ ܟܝܕܥܢ لأن ܡܐ ܟܐ ܒܥܐ، ܡܐ ܠܐ ܟܐ ܒܥܐ، ܝܥܢܝ ܕܬܪܝ ܓܘ تلفون ܚܢܣܐ ܡܢܕܝ ܐܢܐ ܠܐ ܒܝ توضيح ܥܒܕܢ. ܐܝܬ مسألة تاريخ ܝܠܗ. أكيد. تاريخ شعب ܝܠܗ. ܠܐ ܝܠܗ تاريخ ܕأمة ܝܠܗ. ܠܐ ܝܠܗ تاريخ ܕܐܢܬ ܚܕ شخصية، ܚܕ أو خܕ شخص. ܐܝܬ ܟܬܝܒܐ ܝܘܢ ܚܛܪ ܕܥܠܡܐ متابعة ܥܒܕܐ، ܘܐܙܐ ܩܪܝܐ مصادر، ܚܙܝܐ ܐܚܢܝ وجودا ܡܐ ܝܠܗ ܓܘ شرق. ܨܦܝܝ دكتور، ܝܥܢܝ عذرا ܐܢܐ ܒܫܩܠܢ ܟܬܒܐ، ܐܕܝܘܡ ܝܘܡܐ ܒܚܙܝܐ ܕܡܝܩܪܘܬܘܟ ܣܗܡܐ ܙܘܕܐ ܡܢ ܟܬܒ̈ܐ ܕܡܝܩܪܘܬܘܟ، الجزء الأكبر ܝܠܗ أقرب ما يكون إلى التوثيقي، تاريخي. ܘܚܙܐ ܠܝ ܐܕܝܘܡ ܟܬܒܐ ܝܠܗ، ܘܐܦ ܗܘ ܟܬܒܐ ܝܠܗ، ܘܟܬܒܐ ܠܘܟ ܟܬܒܬ ܚܕܟܡܐ ملاحظات، ܐܢ ܐܡܪܚ ܠܗܘܢ كتب ورقية، نص ورقي. ܐܕܝܘܡ ܝܘܡܐ ܒܚܙܝܐ ܝܘܬ ܐܚܢܢ التطور العلمي ܕܝܠܗ ܗܘܝܐ ܘܓܪܓ ܝܥܢܝ ܐܦ ܐܚܢܝ ضروري ܝܠܗ ܕܗܘܐ ܠܢ مواكبة، الاتجاه الإلكتروني ܪܒܐ ܫܩܠܐ ܝܠܗ ܫܘܦܐ. ܕܐܢܝ وسائل التواصل الاجتماعي ܘܕܐܟܝ ܕܒܚܙܝܐ ܝܥܢܝ الكتاب الورقي، ܐܢ ܥܒܕܚ ܠܗ مقارنة ܐܕܝܘܡ ܝܘܡܐ بالنص الإلكتروني ܦܝܫܐ ܝܠܗ استعمال أكثر، ܘܟܠ ܚܕ ܝܕܥܚ ܐܝܬ إيجابيات ܘܐܝܬ سلبيات. ܐܝܢܐ ܐܢ ܚܫܒܚ ܠܗ ܚܕܐ معادلة ܐܘ ܚܕܐ ܒܪܩܘܒܠܝܘܬܐ، مقارنة ما بين النص الورقي، ܝܥܢܝ ܗܘܐ كتاب أدبي، ܗܘܐ كتاب تاريخ، ܗܘܐ كتاب علمي، وما بين النص الإلكتروني، ܕܐܟܝ ܬܚܙܐ ܠܗ، ܕܐܟܝ توازن ܐܝܐ معادلة؟ ܐܢܐ حقيقة ܚܘ تشجيع ܕܟܠ نوع تطور ܟܘܕܢ. ܒܣ ܝܥܢܝ أسف ܓܪܫܢ ܟܠ ܥܠܡܐ ܕܐ حاليا ܟܬܒ̈ܐ ܠܐ ܩܪܝܐ. ܝܥܢܝ موبايل ܝܟ ܕܘܩ، ܚܕ ܡܢܕܝ ܩܪܐ بسيط، ܐܢ ܚܕ مقالة مثلا ܗܘ ܟܬܝܒܐ ܪܫ ܕبيئة، ܠܐ ܒمزاج ܠܐ ܬܠܐ ܩܪܐ، ܚܕ ܣܘܟܐ ܡܢܕܝ ܙܥܘܪܐ ܩܪܐ، ܚܕ ܡܢܕܝ حاشا تافه ܩܪܐ، ܒܣ ܚܕ ܡܢܕܝ علمي، ܚܕ ܡܢܕܝ لفائدة مجتمع ܐܝ ܠܐ ܩܪܐ. لفائدة شخصي، ܟܐ ܙܐ ܬܡܐ ܒܬܪ ܚܡܣܐ مسائل. ܝܥܢܝ كتاب ܠܐܬܝ ܒܘܫ مهم ܝܠܗ ܡܢ ܟܠ ܡܢܕܝ. ܐܢܐ اعتزاز ܟܘܕܢ ܓܘ كتاب ܘمستمر ܩܪܢ. ܝܥܢܝ ܝܘܡܐ ܠܝܬܢ كتاب ܠܐ ܩܪܢ. ܝܥܢܝ خلال ܬܪܝ ܝܘܡܬ̈ܐ ܚܕ كتاب ܐܕܟܢܐ ܕܝ ܒܚܠܨܢܐ. ܠܐ ܒܝܬܒܢ ܐܕܟܢܐ ܨܘܡܢ ܒܘܟܡܘܢ، ܝܢ ܓܘ ܚܪܟܝ، ܝܥܢܝ موبايل ܦܝܫܢ. موبايل، نوبات ܐܢܐ ܟܬܒܐ ܠܝ ܪܫ ܕبيئة كبيرة ܟܬܒܐ ܠܝ، ܟܬܒܢ ܗܘܐ ܚܢܣܐ مثلا، ܚܕ صفحة ܗܘܝܐ ܗܘܐ، ܓܙܬ ܗܘܐ ܠܐ ܩܪܝ ܗܘܐ ܠܗ، comment ܠܐ ܟܬܒܝ ܗܘܐ، ܡܢܕܝ ܕܝܥܢܝ، ܥܠܡܐ ܠܐ ܓܙܐ ܠܗ ܒܬܪܝܐ. ܒܬܪ ܕܘܗܣ ܕشخصية ܓܢܗ ܘܓܢܗ، خاصة شباب، ܕܐ شباب، ܝܥܢܝ، مع الأسف. اهتمامات ܐܚܪܢܐ ܡܫܚܠܦܐ ܝܠܗ دكتور. ܐܢܐ ܠܐܟܐ ܟܐ ܒܥܝܢ ܐܡܪܢ ܚܕ ܡܢܕܝ ܐܢ ܡܣܡܚܬܝ. ܝܥܢܝ النص الإلكتروني يتميز مثلا ܡܢܕܝ ܩܕܡܝܐ بسرعة الوصول، ܡܢܕܝ ܕܬܪܝ بالانتشار الواسع. ܐܝܢܐ ماذا عن البقاء والاستمرار؟ ܟܡܐ ܦܐܫ، ܗܕܝܐ ܐܘܐ ܝܠܗ ܦܝܫܐ، ܐܘܐ ܛܒܥܬܐ ܩܕܡܝܬܐ ܡܪܐ ܕܩܡ 10، 11 ܫܢ̈ܐ ܗܘܐ، ܘܐܝܬܢ ܟܬܒ̈ܐ ܛܒܝܥܐ ܓܘ 60 ܘ70 ܘܠܕܐܗܐ ܦܝܫܐ ܝܠܗ. ܐܝܬ ܠܢ ܡܢܝܗܝ ܓܘ ܕܐܗܐ ܒܝܬ ܐܪ̈ܟܐ رمزية. ܐܝܢܐ النص الإلكتروني يوصل بسرعة، ينتشر كثير، لكن ܫܩܕ يبقى؟ ܟܡܐ ܦܐܫ؟ ܫܩܕ يدوم؟ ܠܕܝܡܘܡܐ. ܕܝܡܘܡܐ، ܟܠ ܐܢܫܐ، ܐܢܐ ܚܫܒܢ ܠܐ ܝܠܗ ܪܒܐ ܕܐܟܝ ܟܠ ܐܢܫܐ ܠܐ ܒܥܐ مثلا ܚܙܢ ܗܘܕ ܠܗ ܐܢܐ. ܟܠ ܐܢܫܐ ܠܝܬ ܠܗ ܗܝ إمكانية. ܚܙܢ ܗܘܕ ܠܗ. ܐܢܬ ܓܘ ܚܕ موبايل، موبايلܘܟ ܣܟܘܪܐ معناه ܟܠ ܘܕܡܐ ܕܝܒܗ. يعني ܐܢܐ ܡܢܕܝܢ̈ܐ، وإن كان ܐܚܢܝ ܝܘܚ مع التطور وندعم. يعني ܐܢܐ ܕܐ ܐܝܬ ܗܘܐ ܠܝ إنجيل ܓܘ ܟܘܪܕܝ، قرن وكسر، يعني ܝܗܘܐ ܩܝܘܢ ܘܟܠ ܐܢܐ ܟܬܒ̈ܐ قديم، ܐܝܬ ܗܘܐ ܠܝ مجلة النجم، نجم، لا نجم المشرق. ܗܐ، نجم ܦܪܝܫܬܐ ܝܗܘܐ، ܒܚܘܕܐ ܝܗܘܐ عن ܐܝܬ ܗܘܐ ܠܝ ܐܢܝ ܚܡܣܐ مجلات ܐܚܪܬܐ ܐܝܬ ܗܘܐ ܠܝ قديما ܓܘ موصل ܛܒܝܥܐ ܗܘܐ ܠܗ، ܩܝܘܢ ܘܚܕ مكتبة ܐܡܪܚ مديرية العامة الثقافة السريانية. ܟܠܗ ܬܡܐ ܕܐ ܓܘ ܕܐܝܐ دار التراث ܕܝܕܗ ܬܡܐ ܓܘܗ ܝܠܗ. حتى مخطوطات ܕܝ، ܟܬܒܐ ܠܝ ܕܝܬܝ كتاب مقدس ܐܢܐ ترجمة ܕܝܕܝ ܩܝܘܢ ܠܗ ܩܐ دكتور سعدي المالح. ܐܢܝ ܟܠܗ ܦܝܫܐ ܝܠܗ. يعني قصدي، ܒܘܫ ܦܝܫܢ̈ܐ ܝܠܗ، ܐܢܐ قصدي ܛܪ̈ܦܝܐ ܒܘܫ ܦܝܫܢ̈ܐ ܝܠܗ. ܟܦܝܫܝ. يعني ܚܡܣܐ ܡܢܕܝܢ̈ܐ ܟܦܝܫܝ، ܚܘܠ ܐܝܡܢ ܕܐܬ ܐܝ ܕܠܐ ܟܦܝܫܐ ܐܝ ܟܦܝܫܐ. ܗܕܟ ܝܠܗ ܫܪܪܐ ܝܠܗ، ܐܝ تاريخ ܝܠܗ ܘܦܝܫܐ. ܪܒܐ ܨܦܝܝ دكتور. ܐܚܢܢ ܕܐܗܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܗܘܝܬ ܒܣܝܡܐ ܪܒܐ. ܡܢܕܪܫ ܒܥܝܢ ܐܡܪܢ، ܐܢ ܐܝܬ ܠܘܟ ܚܕܐ ܡܚܟܝܬܐ ܐܚܪܝܬܐ ܟܒܥܝܬ ܐܡܪܬ كلمة أخيرة. ܐܢܐ كلمة أخيرة ܟܫܟܪܢܘܟܘܢ أولا، ܗܘܝܬܘܢ ܒܣܝܡ̈ܐ ܩܐ ܡܣܝܢܘܟܘܢ، ܐܚܢܢ ܟܡܢܫܚ ܠܘܟ دكتور، ܗܘܝܬ ܒܣܝܡܐ. وفي نفس الوقت، يعني ܟܛܠܒܢ كاستمرار ܥܒܕܝܬܘܢ ܓܘ ܕتاريخ وتراث ܣܘܪܝܬܘܬܐ ܓܘ ܕمنطقة. أكيد. ܘܓܝܠܝܬܘܢ ܒܬܪ ܕܐܢܝ شخصيات ܕܟܘܬ ܟܬܒܝ. ܐܢܝ ܕܟܘܬ ܟܬܒܝ حقيقة، لا ܟܬܒܝ مزيف. يعني لأن ܐܝܬܢ ܟܬܒܝ لصالح السلطة. ܐܢܐ ܠܐ ܝܘܢ ܐܢܐ ܠܐ ܩܒܠܢ ܐܝܐ ܡܢܕܝ. ܕܐܟܝ ܕܝܠܗ حقيقة ܗܕܟ. ܪܒܐ ܫܪܪܐ، ܪܒܐ ܕܘܣ ܝܠܗ. كبيرة ܒܣܝܡܐ دكتور. ܦܐܝ ܟܬܒܐ ܕأخير ܟܬܝܒܐ ܝܘܢ ܓܘ دور المسيحيين في حركة التحررية الكردستانية. ܓܘ ܟܘܪܕܝ ܟܬܝܒܐ ܝܘܢ. ܒܣ ܡܝܠܗ ܐܢܐ اتصال ܓܘ ܟܠܗ أحزاب ܥܒܕ ܠܝ. شهداء ܕܟܠܗ أحزاب ܟܬܝܒܐ ܝܘܢ. ܪܒܐ ܨܦܝܝ. ܦܪܬܝ، يكيتي، شيوعي، ܗܘ ܣܘܪܝܐ مشاركة ܥܒܝܕܐ ܝܠܗ لحركة آشورية. ܟܠܗ شهداء ܕحركة آشورية ܟܬܝܒܐ ܝܘܢ. ܪܒܐ ܨܦܝܝ. اتصال ܡܢ سكرتير حزب ܓܘܢ ܥܒܝܕܐ ܝܘܢ. ܟܠܗ حقيقة مسألة. ܐܢܝ عدا مصادر ܘܟܬܒ أدبيات ܕܝܕܗ ܟܘܬ ܩܪܝܐ ܝܘܢ ܘܟܬܝܒܐ ܝܘܢ. يعني ܐܝ ܕܐ ܬܟܪܬ ܒܘܫ ܙܘܕܐ ܡܢ 162، يعني 162 ܒܘܫ ܙܘܕܐ ܫܡܢ̈ܐ؟ عوائل ܣܘܪ̈ܝܐ أنفال ܦܝܫܐ ܝܠܗ. ܫܝܕܬ ܐܝ ܡܢܕܝ؟ ܠܐ ܝܠܗ بالضرورة، ܠܐ، ܘܠܐ ܝܕܥܢ ܫܡܢ̈ܐ ܘܠܐ ܝܕܥܢ أعداد دقيقة. ܣܝܕܐ ܓܘ ܟܬܒܐ ܕܝܕܝ ܟܠܗ ܐܢܐ ܫܡܡ̈ܐ ܠܐ ܟܬܝܒܐ، ܥܒܝܕܐ ܝܘܢ جدول، ܟܠܗ أنفال، مات أنفال ܝܠܗ. مصادر ܓܘܢܝ، ܠܝܟܐ ܦܝܫܐ ܩܛܝܠܐ، ܠܝܟܐ ܦܝܫܐ ܢܗܝܒܐ. ܨܦܝܝ دكتور، ܐܢܐ ܕܐܗܢ ܪܘܐ ܠܗ، ܡܓܪܘܣ ܠܗ، يعني كبرت فكرة ܕܝܕܝ. ܡܝܩܪܘܬܘܟ جنابك الكريم ܩܡ ܝܗܒܬ ܠܢ قولة، وعد، إنه ܒܚܝܠܐ ܕܐܠܗܐ ܡܣܓܠܘܚ ܚܕܐ حلقة ܐܚܪܬܐ ܠܕܐܘܐ ܟܬܒܐ مدينة أربيل الكبرى. وطالما ܒܐܡܪܐ ܝܘܬ ܪܒܐ ܥܒܕܬ ܝܨܝܦܘܬܐ، اهتمام ܣܘܪܝܬܘܬܐ، ܐܦ ܗܘ ܟܬܒܐ ܕالحركة، ܣܘܪܝܐ ܓܘ حركة تحررية، ممكن ܡܝܬܚ ܠܗ ܓܘ ܕܗܝ حلقة ونسلط الضوء ܠܗܘ جانب ܕܣܘܪܝܐ ܕܝܢܐ ܗܘܝܐ ܕܒܚܐ. على أساس ܕܐ تكليف ܥܒܕ ܗܘܐ ܠܗ ܡܢܝ جمعية حدياب. جمعية حدياب للكفاءات، أكاديمي، منظمات المجتمع المدني، على أساس ܪܫ ܐܘܐ ܟܬܒܐ ܥܒܕܢ ܩܬܗ ܓܘ عربي. ܐܡܪܝ ܒܫ ܟܬܒܢ ܓܘ عربي. ܪܒܐ ܨܦܝܝ. ܐܢ ܗܘܐ ܠܗ بعربي ܡܛܘ مشكلة ܠܐ، ܐܢܐ ܩܕ ܡܨܚ ܢܩܬܢܝ مشكلة ܠܐ ܐܝܬ ܠܝ، ܐܡܪܝ ܟܬܒܢ ܓܘ عربي ܡܚܢ. ܪܒܐ ܨܦܝܝ. كبيرة ܒܣܝܡܐ دكتور. ܐܢܐ ܚܕ ܐܝ ܟܬܒܐ ܟܝܘܢܘܟ ܝܠܗ. ܗܘ ܒܣܝܡܐ ܪܒܐ. ܐܝ ܟܬܒܐ ܟܝܘܢܘܟ ܝܠܗ. ܐܝܩܪܐ ܒܟܬܒܢ ܪܫܝܘ. كبيرة ܒܣܝܡܐ. ܗܬܐ ܓܙܬܐ ܘܩܪܬܐ. ܡܡܢܘܢܝܢ ܬܘܟ دكتور، كبيرة ܒܣܝܡܐ. ܐܚܪܢܐ ܐܚܢܢ ܝܠܗ برنامج حديث القلم، قناة عراقية سريانية. ܒܥܝܬ والله ܫܘܕܪ ܗܘܐ ܠܝ ܩܐ جامعة بغداد، ܫܘܕܪ ܗܘܐ ܠܝ ܩܐ جامعة بصرة. ܒܣܡܐ ܓܢܘܟ ܪܒܐ ܨܦܝܝ. ܠܐ ܟܐ ܐܡܪܝ ܐܢ ܐܙܠܢ ܩܐ موصل ܫܘܕܪ ܗܘܐ ܠܝ، جامعة موصل. تكريت ܫܘܕܪ ܗܘܐ ܠܝ. ܐܢܐ. ܪܒܐ ܨܦܝܝ، ܪܒܐ ܨܦܝܝ. ܐܗܕܐ ܩܐ ܡܢܝ ܟܬܒܢ؟ ܟܝܦܘܟ دكتور ܩܐ ܐܡܪܚ قناة العراقية السريانية؟ ܟܝܦܘܟ ܩܐ قناة؟ ܐܢܐ ܫܡܝ ܫܠܝܡܘܢ ܐܘܪܗܡ، ܟܝܦܘܟ؟ ܟܝܦܘܟ ܐܢܬ؟ ܕܐܟܝ ܒܥܝܬ دكتور، ܕܐܟܝ ܒܥܝܬ، ܠܝܬ فرق. قناة العراقية السريانية ܩܕ ܡܬܚ ܠܗ ܓܘ ܕܐܗܐ ܒܝܬ ܐܪܟܐ. ܟܒܝܪܐ ܒܣܝܡܐ دكتور، ܒܟܠ ܐܝܩܪܐ، تشرفنا ܒܓܘܘܟ، ܗܘܝܬ ܪܒܐ ܪܒܐ ܒܣܝܡܐ، ܘܒܚܝܠܐ ܕܐܠܗܐ ܒܗܘܐ ܠܢ. ܟܬܒܐ ܚܪܬܐ ܦܐܫ ܓܒܘܟ؟ ܐܘܐ ܒܟܝܦܘܟ ܒܝܗܒܚ ܠܗ ܛܠܘܟ، ܠܝܬ مشكلة، ܒܣ ܫܩܠܚ ܠܗ ܨܘܪܬܐ. ܒܣܝܡܐ ܪܒܐ دكتور. ܗܘܝܬ ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܐܝܬܠܢ ܣܒܪܐ ܕܩܢܐ ܠܘܟܘܢ ܚܕ ܝܘܬܪܢܐ ܡܢܗ، ܘܗܠ ܕܚܙܚ ܠܘܟܘܢ ܒܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.